ܦܪ̈ܓܢܐ ܝܕܝܕ̈ܐ، ܫܠܡܐ ܠܘܟܘܢ. ܒܬܦܩܐ ܝܘܚ ܓܘ ܚܠܩܬܐ ܕ43 ܡܢ ܚܘܪܙܐ ܕܓܘܢ̈ܐ. ܐܗܐ ܚܘܪܙܐ ܒܐܬܝܐ ܝܠܗ ܩܬܘܟܘܢ ܫܒܘܥܐܝܬ ܡܢ ܒܝܬ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ. ܐܕܝܘܡ ܒܬ ܗܡܙܡܚ ܒܘܬ ܗܓܬܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܗܡܫܐ ܕܥܒܝܕܐ ܝܘܚ ܓܘ ܚܘܪܙܐ ܕܕܥܒܪ. ܡܢ ܩܕܡ ܥܕܢܐ ܗܘܡܙܡܚ ܗܘܐ ܒܘܬ ܡܬܦܢܝܢܘܬܐ، ܡܥܢܝܐ استفتاء، ܒܫܩܠܐ ܝܗܘܐ ܫܘܦܐ ܓܘ ܐܬܪܐ ܕܥܝܪܩ. ܐܕܝܘܡ ܝܘܡܐ ܒܬ ܗܡܙܡܚ ܒܘܬ ܩܘܡܝܬ̈ܐ ܕܒܗܘܝܐ ܝܢܐ ܡܢ ܒܬܪ ܕܐܗܐ ܡܬܦܢܝܢܘܬܐ، ܝܢ referendum، استفتاء ܕܗܘܐ ܠܗ. ܐܝܟ ܕܒܝܕܥܝܐ ܝܬܘܢ ܘܫܡܝܥܐ ܝܬܘܢ ܗܘܐ ܩܕ ܡܣܥܘܕ ܐܠܒܪܙܢܝ ܕܝܠܗ ܪܫ ܐܩܠܝܡܐ ܕܓܪܒܝܐ ܕܐܬܪܐ ܕܥܝܪܩ، ܩܛܝܥ ܠܗ ܩܐ ܓܢܗ ܩܕ ܥܒܕ ܗܘܐ ܡܬܦܢܝܢܘܬܐ. ܠܐܟܐ ܪܒܐ ܡܢ ܐܬܪ̈ܘܬܐ ܕܫܒܒܘܬܐ ܟܠܐ ܠܗܘܢ ܕܪܩܘܒܠ ܕܐܗܐ ܦܣܘܥܬܐ، ܐܘܦ ܙܐ ܐܡܪܝܟܐ ܬܘܢܝ ܠܗ ܩܐ ܕܝܗ ܩܕ ܠܐ ܥܒܕ ܠܗ، ܠܐ ܝܠܗ ܥܕܢܗ ܐܕܝܐ. ܐܝܢܐ ܗܘ ܕܒܝܩ ܠܗ ܪܩܝ ܡܢ ܟܠܗ ܐܬܪ̈ܘܬܐ، ܘܪܫܡ ܠܗ ܝܘܡܐ ܕ25 ܒܐܝܠܘܠ ܩܕ ܗܘܐ ܚܕ ܝܘܡܐ ܩܐ ܡܬܦܢܝܢܘܬܐ. ܘܐܝܬ ܗܘܐ ܠܕܐܗܐ ܚܕܟܡܐ ܡܢ ܐܬܪ̈ܘܬܐ ܕܡܘܚܙܐ ܠܗܘܢ ܩܐ ܡܣܥܘܕ ܒܪܙܢܝ ܩܕ ܐܢܝ ܣܢܕܝ ܠܗ ܐܢ ܥܒܕ ܠܗ ܡܬܦܢܝܢܘܬܐ ܘܒܬ ܡܘܕܝ ܒܕܗܘ ܐܬܪܐ ܕܦܐܫ ܒܪܝܐ ܚܕܬܐ. ܐܝܢܐ ܟܠܗܘܢ، ܝܢ ܟܠܝܗܝ ܓܪܫ ܠܗܘܢ ܓܢܝܗܝ ܘܦܝܫ ܠܗ ܒܢܘܫܗ ܓܘ ܡܫܛܚܐ. ܒܥܝܚ ܕܐܗܐ ܬܫܥܝܬܐ ܝܗܒܚ ܩܬܘܟܘܢ ܒܘܬ ܐܢܐ ܓܪܒܝܬ̈ܐ ܕܩܘܪܕܝܐ ܩܐ ܫܬܐܣܬܐ ܕܚܕ ܐܬܪܐ ܩܐ ܓܢܗ ܝܢ ܚܕܐ ܡܠܟܘܬܐ. ܗܠܒܬ ܐܚܢܢ ܒܬ ܗܡܙܡܚ ܡܢ ܫܘܪܝܐ ܕܕܪܐ ܕ20، ܕܫܪܘܝܐ ܝܢܐ ܡܢ ܒܬܪ ܦܠܫܐ ܬܒܝܠܝܐ ܩܕܡܝܐ ܐܝܡܢ ܕܫܘܠܛܢܐ ܥܘܬܡܢܝܐ، ܝܢ ܫܘܠܛܢܐ ܥܘܬܡܢܝܐ ܒܢܦܠܐ ܝܠܗ، ܘܐܬܪ̈ܘܬܐ ܕܡܥܪܒܐ ܦܠܘܝܐ ܝܢܐ ܡܘܠܟܢ̈ܐ ܘܐܪܥܬ̈ܐ ܕܐܬܪܐ ܥܘܬܡܢܝܐ. ܠܐܟܐ ܒܚܙܝܐ ܝܘܚ ܓܘ ܩܝܡܐ ܕܣܝܒܪ ܫܢܬܐ 1920 ܚܕܟܡܐ ܩܘܠ̈ܐ ܦܝܫܐ ܝܗܒܐ ܩܐ ܩܘܪܕܝܐ ܩܕ ܗܘܝ ܠܗܘܢ ܐܬܪܐ، ܘܗܪ ܐܢ ܩܘܠ̈ܐ ܐܘܦ ܦܝܫܐ ܝܗܒܐ ܩܬܢ ܐܝܟ ܚܕܟܡܐ ܚܣܝܪܘܝܬ̈ܐ، ܐܝܢܐ ܠܐ ܩܢܝ ܠܢ ܠܐ ܐܚܢܢ ܘܠܐ ܩܘܪܕܝܐ. ܒܬ ܐܬܚ ܠܕܐܢܐ ܓܪܒܝܬ̈ܐ ܕܗܘܝܐ ܝܢܐ ܓܘ ܬܫܥܝܬܐ ܕܩܘܪܕܝܐ ܡܢ ܕܪܐ ܕ20، ܫܘܪܝܐ ܕܪܐ ܕ20 ܘܗܠ ܐܕܝܘܡ ܝܘܡܐ، ܩܐ ܫܬܐܣܬܐ ܕܡܠܟܘܬܐ ܝܢ ܚܕ ܐܬܪܐ. ܩܕܡܬܐ ܝܗܘܐ ܚܕܐ ܡܠܟܘܬܐ ܒܥܝ ܓܘܪܒ ܠܗ ܩܕ ܫܬܐܣ ܗܘܐ ܠܗ ܫܝܚ ܡܚܡܘܕ. ܫܝܚ ܡܚܡܘܕ ܒܐܡܪܐ ܝܢܐ ܢܘܓܘܬ ܝܗܘܐ ܫܡܗ ܙܕܐ ܐܠܒܪܙܢܓܝ. ܐܗܐ ܝܗܘܐ ܓܘ ܓܪܒܝܐ ܕܐܬܪܐ ܕܥܝܪܩ، ܒܝܪܚܐ ܕܬܫܪܝܢ ܩܕܡܝܐ ܫܢܬܐ 22 ܘܗܠ ܫܢܬܐ 24 ܓܘܪܒ ܗܘܐ ܠܗ ܚܕܐ ܡܠܟܘܬܐ ܝܢ ܚܕ ܐܬܪܐ ܥܒܕ ܩܐ ܓܢܗ، ܐܝܢܐ ܫܘܠܛܢܐ ܕܒܪܝܬܢ ܫܘܕܪܗ ܚܕ ܓܝܣܐ ܠܣܠܝܡܢܝܐ ܘܩܡ ܡܢܦܠ ܠܗ ܐܗܐ ܫܘܠܛܢܐ، ܠܐ ܡܨܝ ܠܗ ܫܝܚ ܡܚܡܘܕ ܩܕ ܫܬܐܣ ܗܘܐ ܚܕ ܐܬܪܐ، ܘܗܠܒܬ ܥܣܟܪ ܠܝܒܝ ܫܘܬܦܬܐ ܝܗܘܐ ܓܘ ܕܐܗܐ ܦܠܫܐ ܘܡܚܝ ܗܘܐ ܠܗܘܢ ܠܫܝܚ ܡܚܡܘܕ. ܫܢܬܐ ܕ22 ܗܠ ܫܢܬܐ ܕ29، ܝܥܢܝ ܫܢܬܐ 1923 ܗܠ 1929، ܚܕܐ ܩܛܢܘܬܐ ܡܥܢܝܐ جمهورية، Republic of، ܒܩܪܝܐ ܝܢܐ Republic of Kurdistan، ܗܕܟܐ ܝܗܘܐ ܒܩܪܝܐ، Red Kurdistan، ܝܥܢܝ ܟܘܪܕܣܬܢ ܣܡܘܩܬܐ، ܚܕ ܐܬܪܐ ܣܡܘܩܐ ܒܥܝ ܥܒܕܝ ܗܘܘ ܠܗ. ܡܒܝܘܢܐ ܐܢܝ ܝܗܘܐ ܐܝܬ ܗܘܐ ܠܗܘܢ ܬܚܡܢܝܬ̈ܐ ܨܦܠܝ̈ܐ، ܝܥܢܝ ܓܘܢ̈ܐ communist ܒܥܝ ܥܒܕܝ ܗܘܘ ܠܗ، ܡܢ ܫܢܬܐ ܕ22 ܗܠ ܫܢܬܐ ܕ29. ܐܢܝ ܝܗܘܘ ܐܢܝ ܩܘܪܕܝܐ ܕܒܚܝܐ ܝܗܘܘ ܓܘ ܐܬܪܐ ܕܐܕܪܒܝܓܢ. ܚܕܟܡܐ ܡܢ ܕܐܢܝ ܓܘܪ̈ܢܐ ܕܝܗ، ܚܕܟܡܐ ܡܢ ܕܐܢܝ ܬܚܡܢܢ̈ܐ ܕܝܗ، ܓܘܪܒ ܠܗܘܢ ܩܕ ܥܒܕܝ ܚܕܐ ܡܠܟܘܬܐ، ܝܥܢܝ ܚܕܐ ܩܛܢܘܬܐ، ܫܢܬܐ 1923 ܒܝܪܚܐ ܕܬܡܘܙ. ܠܐܟܐ ܐܢܝ ܦܝܫ ܠܗܘܢ ܣܢܝܕܐ ܒܚܘܝܕܐ ܣܘܒܝܬܝܐ. ܐܝܢܐ ܚܕܟܡܐ ܡܢ ܕܐܢܝ ܕܐܝܬ ܗܘܐ ܐܢܫ̈ܐ ܓܘ ܫܘܠܛܢܐ ܕܚܘܝܕܐ ܣܘܒܝܬܝܐ، ܟܠܐ ܠܗܘܢ ܕܪܩܘܒܠ ܕܐܗܐ ܫܘܝܫܐ، ܕܐܗܐ policy ܕܐܬܪܐ ܕܓܢܗ، ܡܢ ܣܒܒ ܐܡܝܪܗܘܢ ܐܚܢܢ ܠܐ ܡܚܪܒܚ ܠܗ ܡܢ ܬܘܪܟܝܐ ܘܠܐ ܡܢ ܐܝܪܢ ܩܐ ܒܘܬ ܩܘܪ̈ܕܝܐ ܗܘܝ ܠܗܘܢ ܚܕ ܐܬܪܐ. ܘܗܕܟܐ ܫܢܬܐ 1929 ܢܦܠ ܠܗ ܐܗܐ ܬܚܡܢܬܐ ܕܫܬܐܣܬܐ ܕܚܕ ܐܬܪܐ ܩܬܝܗܝ. ܐܬܚ، ܓܪܒܬܐ ܐܚܪܬܐ ܝܗܘܐ ܩܘܛܢܘܬܐ ܕܐܪܪܬ، ܒܩܪܝܐ ܝܢܐ جمهورية أرارات الكردية. ܐܗܐ ܝܗܘܐ ܫܢܬܐ 1927. ܠܐܟܐ ܓܘܪܒ ܠܗܘܢ ܚܕܟܡܐ ܩܘܪ̈ܕܝܐ ܩܕ ܥܒܕܝ ܗܘܘ ܚܕ ܐܬܪܐ ܓܘ ܕܐܢܝ ܓܒܢ̈ܐ ܕܐܪܪܬ، ܒܩܪܝܐ ܝܢܐ ܐܬܪܐ ܕܩܘܪ̈ܕܝܐ ܚܐܪܐ. ܠܐܟܐ ܒܚܙܝܐ ܝܘܚ ܩܕ ܐܝܬ ܗܘܐ ܚܕܐ ܡܬܐ ܓܘ ܐܪܪܬ ܒܐܢܝ ܓܒܢ̈ܐ، ܐܡܝܪܗܘܢ ܐܗܐ ܒܬ ܗܘܝܐ ܐܪܫܟܝܬܐ، ܡܥܢܝܐ capital، عاصمة ܕܐܬܪܐ ܕܝܗܝ. ܩܘܪ̈ܕܝܐ ܕܠܐܟܐ ܫܘܕܪܗܘܢ ܚܕܟܡܐ ܐܓܪ̈ܝܬܐ ܩܐ ܩܘܪ̈ܕܝܐ ܕܒܕܪ ܩܕ ܫܩܠܝ ܣܢܕܬܐ ܡܢܝܗܝ، ܝܥܢܝ ܐܢܝ ܩܘܪ̈ܕܝܐ ܕܒܚܝܐ ܝܗܘܘ ܓܘ ܐܬܪܐ ܕܣܘܪܝܐ ܘܥܝܪܩ، ܐܝܢܐ ܠܐ ܡܨܝ ܠܗܘܢ. ܠܐܟܐ ܫܢܬܐ 1930 ܐܗܐ ܬܚܡܢܬܐ ܦܝܫܠܗ ܡܚܝܬܐ ܥܠ ܐܝܕܐ ܕܓܝܣܐ ܬܘܪܟܝܐ، ܝܥܢܝ ܬܘܪܟܝܐ ܩܡ ܡܚܝ ܠܗ ܘܐܗܐ ܐܬܪܐ ܠܐ ܒܪܝ ܠܗ. ܚܕܐ ܓܪܒܬܐ ܐܚܪܬܐ ܝܗܘܐ ܕܒܩܪܝܐ ܝܢܐ ܩܘܛܢܘܬܐ ܕܡܗܒܬ، ܝܥܢܝ جمهورية ܕܡܗܒܬ. ܐܗܐ ܝܗܘܐ ܫܢܬܐ 1946. ܠܐܟܐ ܒܚܙܝܐ ܝܘܚ، ܝܥܢܝ ܦܪܣ ܠܗܘܢ ܐܗܐ ܛܒܐ ܩܕ ܚܕ ܐܬܪܐ ܕܩܘܪ̈ܕܝܐ ܦܝܫܠܗ ܫܘܬܐܣܐ ܓܘ ܐܬܪܐ ܕܐܝܪܢ. ܫܬܐܣܢܘܗ ܝܗܘܐ ܫܡܗ قاضي محمد، ܫܢܬܐ 1946. ܐܝܢܐ ܐܘܦ ܐܗܐ ܡܢ ܒܬܪ 10 ܝܪ̈ܚܐ ܢܦܠ ܠܗ ܐܗܐ ܒܩܪܝܐ ܝܢܐ ܩܘܛܢܘܬܐ ܝܢ ܐܬܪܐ ܕܓܘ ܡܗܒܬ. ܐܬܚ ܫܢܬܐ 1970 ܓܘ ܐܬܪܐ ܕܥܝܪܩ، ܓܘ ܓܪܒܝܐ. ܒܝܕܥܝܐ ܝܬܘܢ ܓܘ ܐܬܪܐ ܕܥܝܪܩ ܫܢܬܐ 1970 ܗܘܐ ܠܗ ܚܕ ܩܝܡܐ، ܝܢ ܚܕ ܣܘܙܓܪܐ ܫܒܘܩ ܬܢܚ، ܒܝܢ ܚܘܟܡܐ ܕܥܝܪܩ ܘܩܘܪ̈ܕܝܐ، ܩܕ ܦܠܫܐ ܦܐܫ ܟܠܝܐ ܩܐ ܡܬܚܐ ܕ4 ܫܢ̈ܐ. ܘܠܐܟܐ ܓܘ ܕܐܢܝ 4 ܫܢ̈ܐ، ܩܘܪ̈ܕܝܐ ܬܚܡܘܢܐ ܝܗܘܘ ܩܕ ܫܩܠܝ ܫܪܝܘܬܐ، ܝܢ ܥܒܕܝ independence ܩܐ ܓܢܝܗܝ، استقلال. ܐܝܢܐ ܐܘܦ ܠܐܟܐ ܠܐ ܡܘܢܬܝ ܠܗܘܢ ܩܐ ܫܬܐܣܬܐ ܕܐܬܪܐ ܩܬܝܗܝ. ܐܬܚ ܓܪܒܬܐ ܐܚܪܬܐ، ܗܠܒܬ ܐܢܝ ܒܚܙܝܐ ܝܬܘܢ ܒܝܕܓ̈ܐ ܕܡܘܚܙܝܐ ܠܢ ܩܬܘܟܘܢ ܡܢ ܫܘܪܝܐ، ܟܠ ܚܕ ܒܝܕܓ ܕܝܗ، ܟܠ ܐܬܪܐ ܒܝܕܓ ܕܝܗ. ܐܝܬ ܗܘܐ ܚܕܐ ܩܘܛܢܘܬܐ ܐܚܪܬܐ ܕܒܩܪܝܐ ܝܢܐ ܠܐܟܝܢ، ܠܐܟܝܢ، ܝܢ ܠܐܓܝܢ، ܠܐܓܝܢ، ܚܕ ܗܕܟܐ ܡܢܕܝ. ܐܗܐ ܝܗܘܐ ܫܢܬܐ 1992. ܐܘܦ ܐܗܐ ܝܗܘܐ ܡܢܕܪܫ ܓܘ ܐܕܪܒܝܓܢ، ܡܢ ܒܬܪ ܚܝܠܘ̈ܬܐ ܕܐܪ̈ܡܢܝܐ ܫܘܠܛܢ ܠܗܘܢ ܠܕܐܢܝ ܫܘܦܢ̈ܐ ܓܘ ܐܕܪܒܝܓܢ، ܐܢܝ ܩܘܪ̈ܕܝܐ ܫܩܝܠܐ ܠܗܘܢ ܦܪܣܬ ܩܕ ܥܒܕܝ ܠܗܘܢ ܚܕ ܐܬܪܐ، ܐܝܢܐ ܐܘܦ ܠܐܟܐ ܠܐ ܡܘܢܬܝ ܠܗܘܢ. ܡܚܠܝܬܐ، ܐܗܐ ܝܠܗ ܚܪܝܛܐ ܕܝܗܘܐ ܓܘ، ܒܩܪܝܐ ܝܢܐ ܓܘ ܣܘܪܝܐ، ܫܢܬܐ 2012 ܒܥܝ ܠܗܘܢ ܥܒܕܝ ܚܕ ܐܩܠܝܡܐ ܩܐ ܓܢܝܗܝ ܐܝܟ ܕܐܝܬ ܓܘ ܓܪܒܝܐ ܕܐܬܪܐ ܕܥܝܪܩ، ܒܩܪܝܐ ܝܢܐ ܪܘܓ ܐܘܐ. ܕܘܙܘܬܐ ܐܢܐ ܠܐ ܝܘܢ ܒܝܕܥܝܐ ܩܘܪܕܝܬ ܩܕ ܝܕܥܢ ܪܘܓ ܝܢ ܪܘܓ ܐܘܐ ܡܘܕܝ ܝܠܗ ܡܥܢܝܘܗ. ܟܠ ܕܐܟܝ ܕܗܘܝܐ، ܫܩܠ ܠܗܘܢ ܦܪܣܬ ܩܕ ܐܢܝ قوميات ܕܗܘܐ ܠܗܘܢ ܓܘ ܐܬܪܐ ܕܣܘܪܝܐ، ܒܥܝ ܠܗܘܢ ܥܒܕܝ ܠܗܘܢ ܚܕ ܫܘܠܛܢܐ ܬܡܐ، ܡܒܝܘܢܐ ܐܢܝ ܐܗܘܠܬ̈ܐ ܕܒܥܒܪܐ ܝܢܐ ܓܘܝܗܝ، ܠܐ ܝܢܐ ܗܝܘܪܐ ܩܐ ܫܬܐܣܬܐ ܕܚܕ ܐܬܪܐ ܩܐ ܓܢܝܗܝ. ܕܥܪܚ، ܐܢܝ ܝܗܘܘ ܓܪܒܝܬ̈ܐ، ܩܘܪܒܐ ܠܫܒܥܐ ܓܪܒܝܬ̈ܐ ܩܘܪ̈ܕܝܐ ܓܘܪܒܐ ܝܢܐ ܩܕ ܥܒܕܝ ܩܐ ܫܬܐܣܬܐ ܕܚܕ ܐܬܪܐ ܩܐ ܓܢܝܗܝ، ܐܝܢܐ ܠܐ ܡܘܢܬܝ ܠܗܘܢ. ܐܬܚ ܗܝ ܓܪܒܬܐ ܐܚܪܝܬܐ ܕܐܗܐ، ܕܥܒܝܕܐ ܠܗܘܢ ܡܬܦܢܝܢܘܬܐ، استفتاء، ܘܠܐ ܡܘܢܬܝ ܠܗܘܢ. ܒܚܙܝܐ ܝܬܘܢ ܡܢ ܒܬܪ ܕܐܗܐ ܡܢܕܝ ܕܩܘܡ ܠܗ ܡܘܕ ܙܝܢܐ مسعود البرزاني ܡܚܝ ܠܗ ܥܠ ܓܢܗ. ܝܥܢܝ ܚܕ ܡܢܕܝ ܥܓܒܢܐ ܝܗܘܐ ܩܕ ܦܠܓܐ ܕܐܬܪܐ ܕܥܝܪܩ ܝܗܘܐ ܒܐܝܕܐ ܕمسعود برزاني. ܦܠܓܐ ܕܐܬܪܐ ܕܥܝܪܩ ܝܗܘܐ ܒܐܝܕ مسعود برزاني. 17 ܓܘܡܐ ܡܢ ܢܘܛܐ ܝܗܘܐ ܒܪܚܫܐ ܩܬܗ، ܡܢ ܓܒ ܕܗܘ ܢܘܛܐ ܕܙܒܢ ܗܘܐ ܠܗ ܡܢ ܒܬܪ ܦܪܕܐ، ܘܡܢ ܓܒ ܗܘ ܚܝܠܐ ܕܐܝܬ ܗܘܐ ܠܗ ܓܘ ܪܒܐ ܡܢ ܡܕܝܢܬ̈ܐ ܕܐܬܪܐ ܕܥܝܪܩ، ܫܘܠܛܢܐ ܝܗܘܐ، ܦܪܝܫܐܝܬ ܠܡܕܝܢܬܐ ܕܟܪܟܘܟ، ܕܝܠܗ ܕܢܘܛܐ ܘܓܙ، ܫܘܠܛܢܐ ܝܗܘܐ ܥܠܗ، ܚܝܠܐ ܩܘܪܕܝܐ ܬܡܐ ܝܗܘܐ، ܐܘܦ ܗܘܦܪܟܝܐ، ܝܥܢܝ ܪܫ ܗܘܦܪܟܝܐ ܝܗܘܐ ܩܘܪܕܝܐ، ܘܪܒܐ ܚܝܠܐ ܐܝܬ ܗܘܐ ܠܗ، ܘܒܥܝ ܗܘܐ ܒܘܫ ܙܘܕܐ، ܒܥܝ ܗܘܐ ܐܘܦ ܓܘ ܫܛܚܐ ܕܢܝܢܘܐ، ܐܢ ܡܬܘܬ̈ܐ ܕܒܢܝ̈ ܐܘܡܬܢ ܐܘܦ ܐܢܝ ܒܥܝ ܚܒܫ ܗܘܐ ܠܗܘܢ ܓܘ ܐܬܪܐ ܕܩܘܪܕܝܐ. ܐܝܢܐ ܚܙܐ ܠܘܟܘܢ ܟܠܗ ܐܬܪ̈ܘܬܐ ܩܝܡ ܠܗܘܢ ܕܪܩܘܒܠܗ، ܘܟܠܗ ܚܘܠܡܢ̈ܐ ܕܡܣܥܘܕ ܫܡܛ ܠܗܘܢ. ܩܡܘ ܫܡܛ ܠܗܘܢ؟ ܡܢ ܣܒܒ ܠܐ ܝܕܥ ܠܗ ܕܐܟܝ ܐܟܠ ܠܗ. ܟܠ ܡܢܕܝ ܦܪܝܥܐ ܝܗܘܐ ܩܬܗ. ܝܥܢܝ ܓܘ ܓܪܒܝܐ ܒܘܫ ܐܝܬ ܗܘܐ ܚܐܪܘܬܐ ܡܢ ܐܝܬ ܗܘܐ ܓܘ ܬܝܡܢܐ. ܓܘ ܓܪܒܝܐ، ܦܪܠܡܢ ܓܘ ܓܪܒܝܐ، ܓܘ ܐܪܒܝܠ ܝܗܘܐ ܒܘܫ ܚܝܠܢܐ ܡܢ ܦܪܠܡܢ ܕܐܝܬܢ ܓܘ ܒܓܕܕ. ܫܝܢܐ ܕܐܝܬ ܗܘܐ ܓܘ ܓܪܒܝܐ ܕܐܬܪܐ ܕܥܝܪܩ ܝܗܘܐ ܒܘܫ ܨܦܝܝ ܡܢ ܫܝܢܐ ܕܐܝܬ ܗܘܐ ܓܘ ܒܓܕܕ ܘܕܘܟܢ̈ܐ ܐܚܪ̈ܢܐ. ܐܩܢܘܡܝܐ، اقتصاد، economy، ܓܘ ܓܪܒܝܐ ܝܗܘܐ ܒܘܫ ܚܝܠܢܐ ܡܢ ܕܗܘ ܕܝܗܘܐ ܓܘ ܬܝܡܢܐ. ܒܘܬ ܕܐܗܐ ܐܡܪܐ ܝܘܚ ܦܠܓܐ ܕܥܝܪܩ ܝܗܘܐ ܒܐܝܕ ܡܣܥܘܕ ܒܪܙܢܝ، ܐܝܢܐ ܒܓܢܗ، ܒܐܝܕܐ ܕܓܢܗ ܬܘܠܩܐ ܠܗ. ܘܐܕܝܐ ܒܚܙܝܐ ܝܬܘܢ ܩܘܪܕܝܐ ܝܢܐ ܢܦܝܠܐ ܠܐܘܕܠܐ، ܬܪܝ ܣܗܡܐ ܝܢܐ، ܚܕ ܣܗܡܐ ܗܪ ܒܥܐ ܩܕ ܗܘܝ ܠܗ ܐܬܪܐ، ܘܗܘ ܣܗܡܐ ܐܚܪܢܐ ܒܥܐ ܗܘܝ ܚܒܝܫܐ ܓܘ ܐܬܪܐ ܕܥܝܪܩ. ܘܥܒܕܝ ܪܫ ܘܙܝܪ ܕܐܬܪܐ ܕܥܝܪܩ ܬܚܡܘܢܐ ܝܠܗ ܩܕ ܐܚܪܢܐ ܠܝܬܢ ܫܡܐ ܕܐܩܠܝܡܐ، ܒܬ ܗܘܝ ܗܘܦܪܟܝܐ، ܝܥܢܝ states ܗܘܝ ܐܚܟܝ، ܝܢ ܚܕ ܗܕܟܐ ܡܢܕܝ، ܝܢ ܒܩܪܝܐ ܝܢܐ ܫܘܠܛܢܐ ܒܝܬܐ، ܝܢ حكم ذاتي، ܐܝܢܐ ܐܩܠܝܡܐ ܬܚܡܘܢܐ ܝܢܐ ܩܕ ܠܐ ܗܘܝ. ܘܒܚܙܝܐ ܝܬܘܢ ܩܕ ܫܘܠܛܢܐ ܕܥܝܪܩ ܐܕܝܐ ܫܘܠܛܢܐ، ܙܘܒܛܢܐ ܥܠ ܒܝܬ ܛܘܣܐ ܕܓܘ ܓܪܒܝܐ ܘܥܠ ܟܠܗ ܢܘܩܙ̈ܐ ܕܐܝܬܢ ܥܠ ܬܚܘܡܐ ܕܐܬܪܐ ܕܥܝܪܩ، ܕܡܢ ܬܡܐ ܬܓܪܘܬܐ ܕܐܩܠܝܡܐ ܕܓܪܒܝܐ ܗܘܝܐ ܗܘܐ. ܒܪܢܫܐ ܟܡܐ ܕܚܙܐ ܠܗ ܓܢܗ ܚܝܠܢܐ، ܐܝܢܐ ܓܪܓ ܠܐ ܐܚܟܝ ܡܦܠܚ ܚܝܠܐ، ܐܝܢܐ ܡܘܚܐ. ܡܢ ܣܒܒ ܐܕܝܘܡ ܓܘ ܓܪܒܝܐ ܐܚܢܢ ܒܚܙܝܐ ܝܘܚ ܐܝܟܢܝܘܬܐ ܕܐܘܡܬܢ ܐܬܘܪܝܬܐ ܕܐܟܝ ܝܗܘܐ، ܦܘܠܚܢܐ ܠܐ ܝܗܘܐ ܩܬܗ ܐܠܐ ܨܝܪܝ ܒܓܒܐ ܕܝܗ، ܝܥܢܝ ܗܝ policy، ܗܝ ܫܘܝܫܐ ܕܡܘܦܠܚܐ ܗܘܐ ܨܕܡ، ܐܘܦ ܡܣܥܘܕ ܡܘܦܠܚܐ ܗܘܐ ܓܘ ܓܪܒܝܐ. ܩܐ ܛܘܦܣܐ، ܓܘ ܥܕܢܐ ܕܨܕܡ، ܚܝܠܘܬ̈ܐ ܕܫܝܢܐ ܕܝܗܘܐ أمن، ܝܬܝ ܚܛܦܝ ܗܘܘ، ܓܢܒܝ ܗܘܘ ܐܢܫ̈ܐ، ܬܠܩܝ ܗܘܘ ܠܗܘܢ. ܬܢܝ ܐܝܬܠܢ ܚܕܟܡܐ ܒܘܩܪ̈ܐ ܒܩܪܚ ܡܢܗ، ܐܙܠܝ ܗܘܘ ܠܐ ܐܬܝ ܗܘܘ. ܗܕܟܐ ܓܘ ܟܪܟܘܟ ܗܘ ܡܢܕܝ ܗܘܝܐ ܝܠܗ ܥܠ ܒܢܝ̈ ܟܪܟܘܟ، ܐܝܟ ܕܒܚܙܝܐ ܝܬܘܢ ܬܓܠܝܬ̈ܐ ܦܠܛܐ ܝܢܐ، ܒܩܘܪܐ ܝܢܐ ܩܘܪܒܐ ܠ200 ܡܢ ܐܢܫ̈ܐ، 200 ܟܠܦܬ̈ܐ ܒܩܘܪܐ ܝܢܐ ܥܠ ܝܠܕ̈ܐ ܕܦܝܫܐ ܝܢܐ ܫܩܝܠܐ ܚܛܝܦܐ ܒܝܕ ܐܣܝܫ، ܐܝܟܐ ܝܢܐ، ܡܘܕܝ ܝܠܗ ܚܠܩܐ ܕܝܗ، مصير ܕܝܗ ܡܘܕܝ ܝܠܗ، ܠܐ ܝܢܐ ܒܝܕܥܝܐ. ܐܚܢܢ ܐܡܝܢܐܝܬ ܬܚܡܢܚ ܩܕ ܐܬܪܐ ܕܥܝܪܩ ܗܘܐ ܚܕ ܐܬܪܐ ܫܠܝܐ، ܩܕ ܐܘܡܬܢ ܚܝܐ ܒܫܝܢܐ ܘܫܠܡܐ، ܘܐܚܢܢ ܠܐ ܓܪܒܝܐ ܘܠܐ ܬܝܡܢܐ. ܝܥܢܝ ܠܐ ܩܘܪܕܝܐ ܘܠܐ ܥܪܒܝܐ، ܠܐ ܫܘܠܛܢܐ ܕܓܪܒܝܐ ܘܠܐ ܫܘܠܛܢܐ ܕܥܝܪܩ ܥܒܕܝ ܠܢ ܚܕ ܡܢܕܝ ܩܬܢ، ܐܠܐ ܒܓܢܢ ܬܚܡܢܚ ܒܓܢܢ، ܝܕܥܚ ܕܐܟܝ ܦܠܚܚ، ܦܘܠܚܢܐ ܗܘܐ ܓܘܗ ܚܘܝܕܐ، ܦܪܡܝܬܐ، ܐܢܐ ܡܢܕܝܢ̈ܐ ܡܘܕܝ ܩܕ ܐܘܡܬܢ ܦܝܫܐ ܬܡܐ ܘܐܗܐ ܡܫܚܛܘܬܐ ܒܬ ܟܠܝܐ. ܐܢ ܓܘ ܫܛܚܐ ܕܢܝܢܘܐ، ܡܫܛܚܐ ܕܢܝܢܘܐ، ܗܘܐ ܫܠܡܐ ܘܫܝܢܐ ܘܗܘܝ ܚܝܠܘܬ̈ܐ ܕܓܢܢ، ܬܡܐ ܙܚܡܬ ܝܠܗ ܒܢܝ̈ ܐܘܡܬܢ ܐܚܪܢܐ ܬܚܡܢܝ ܒܬ ܦܠܛܐ، ܗܠܒܬ ܘܦܠܛܐ ܡܢ ܐܬܪܐ ܝܠܗ ܩܛܥܬܐ ܕܟܠ ܚܕ ܦܪܨܘܦܐ ܒܓܢܗ. ܟܠ ܚܕ ܗܘ ܝܕܥ ܐܚܘܠܬܐ ܕܐܟܝ ܝܠܗ، ܘܗܘ ܒܥܐ ܩܛܥ ܩܐ ܓܢܗ ܦܐܫ ܓܘ ܐܬܪܐ، ܝܢ ܦܠܛ ܡܢ ܐܬܪܐ. ܘܒܥܝܢ ܡܙܝܕܢ ܚܕ ܡܢܕܝ ܐܚܪܢܐ، ܩܕ ܒܚܙܝܐ ܝܬܘܢ ܫܘܠܛܢܐ ܕܓܪܒܝܐ ܒܥܕܢܐ ܕܡܣܥܘܕ ܒܥܒܪܐ ܝܗܘܐ ܪܒܐ ܓܘ ܫܘܠܢ̈ܐ ܕܐܘܡܬܢ. ܩܐ ܛܘܦܣܐ ܓܘ ܐܠܩܘܫ، ܩܡ ܡܢܦܠ ܠܗ ܩܐ ܦܐܝܙ ܕܝܗܘܐ ܐܘܢ ܬܡܐ ܡܫܬܐܠܢܐ ܕܡܬܐ ܕܡܕܝܢܬܐ ܕܐܠܩܘܫ، ܘܗܕܟ ܙܐ ܣܡܝ ܒܠܘ ܕܓܘ ܬܠܟܐܦܐ، ܘܡܘܬܒ ܠܗ ܐܢ ܦܪܨܘܦܐ ܕܒܥܝ ܠܗ ܐܘܢ. ܝܥܢܝ ܐܘܢ ܪܫܡ ܠܗ ܡܢ ܓܢܗ، ܘܒܚܙܝܐ ܝܬܘܢ ܗܘܐ ܬܓܠܝܬ̈ܐ ܕܦܠܛ ܠܗܘܢ ܕܪܩܘܒܠ ܕܐܢܝ ܩܛܥܝܬ̈ܐ ܕܩܘܪܕܝܐ، ܕܪܩܘܒܠ ܕܝܗܘܐ ܒܢܝ̈ ܐܘܡܬܢ. ܐܢܝ ܝܗܘܘ ܚܕܟܡܐ ܡܢ ܩܘܡܝܬ̈ܐ ܝܢ ܚܠܛ̈ܐ ܕܗܘܐ ܠܗܘܢ ܥܕܢܐ ܕܡܣܥܘܕ، ܕܐܝܬ ܗܘܐ ܠܗܘܢ ܚܝܠܐ. ܝܥܢܝ ܪܒܐ ܦܝܠܣܘܦ̈ܐ ܗܡܙܘܡܐ ܝܢܐ، ܒܐܡܪܐ ܝܢܐ ܒܪܢܫܐ ܓܘ ܟܡܐ ܕܗܘܐ ܚܝܠܢܐ، ܓܘ ܚܝܠܗ ܓܪܓ ܗܘܐ ܡܟܝܟܐ. ܓܘ ܚܝܠܘܟ ܐܢ ܙܠܡ ܠܘܟ ܠܐܚܪܢܐ ܒܬ ܐܬܐ ܝܘܡܐ ܐܘܦ ܐܢܬ ܦܝܫܬ ܙܠܝܡܐ. ܐܕܝܘܡ ܒܚܙܝܐ ܝܬܘܢ ܩܕ ܡܣܥܘܕ ܡܘܩܪܒ ܠܗ ܣܛܝܦܘ، ܝܢ ܫܪܝܐ ܠܗ ܓܢܗ ܡܢ ܡܫܬܐܠܢܘܬܐ ܕܪܫ ܐܩܠܝܡܐ. ܩܡܘ؟ ܡܢ ܣܒܒ ܠܐ ܡܘܢܬܝ ܠܗ ܒܕܐܢܝ ܡܢܕܝܢ̈ܐ، ܡܢ ܣܒܒ ܦܘܠܚܢܗ ܠܐ ܝܗܘܐ ܒܚܕܐ ܐܘܪܚܐ ܫܪܝܪܬܐ. ܘܦܪܝܫܐܝܬ ܚܕ ܡܕܒܪܢܐ ܐܢ ܠܝܬ ܠܗ ܡܠܘܟ̈ܐ، advisors، ܠܐ ܡܢܬܐ. ܘܚܕ ܡܢ ܚܠܛܗ ܝܗܘܐ ܫܪܝܬܐ ܕܦܪܠܡܢ، ܫܪܝܬܐ ܕܦܪܠܡܢ ܕܐܪܒܝܠ، ܘܗܕܟ ܙܐ ܐܦܣܘܢ̈ܐ ܝܢ معاش ܩܐ ܒܢܝ̈ ܐܬܪܐ ܝܢ ܒܢܝ̈ ܓܪܒܝܐ ܠܐ ܝܗܘܐ ܝܗܒܠܗ ܟܡܐ ܝܪ̈ܚܐ. ܒܐܡܪܐ ܝܗܘܐ ܩܕ ܠܝܬܠܢ، ܡܣܝܬܐ ܕܐܬܪܐ ܠܐ ܝܠܗ ܨܦܝܝ ܘܠܐ ܝܘܚ ܒܘܫ ܩܒܘܠܐ ܙܘܙ̈ܐ ܡܢ ܫܘܠܛܢܐ ܕܥܝܪܩ، ܘܐܢܝ 17 ܓܘܡܐ ܒܪܚܫܐ ܝܗܘܐ ܩܬܗ، ܘܗܘ ܢܘܛܐ ܙܒܢܝ ܗܘܐ ܠܗ ܡܢ ܒܬܪ ܦܪܕܐ. ܣܗܡܐ ܬܪܝܢܐ ܡܢ ܚܘܪܙܐ ܕܓܘܢܐ ܝܠܗ ܠܡܣܘ ܒܟܠܝܐ ܝܠܗ ܡܢܕܪܫ ܠܐܩܠܗ. ܐܗܐ ܛܒܐ ܒܐܬܝܐ ܝܠܗ ܡܢ ܦܪܝܣ ܓܘ ܐܬܪܐ ܕܦܪܢܣܐ، ܩܕ ܚܕܐ ܩܝܡܬܐ ܕܠܡܣܘ، ܬܘܪܐ ܓܘܠܦܢܐ، ܦܝܫܠܗ ܢܨܘܒܬܐ، ܡܘܩܡܬܐ ܩܡ ܩܢܛܪܘܢ ܕܝܘܢܣܟܘ. ܠܐܟܐ ܒܐܡܪܐ ܝܢܐ ܩܕ ܐܗܐ ܡܚܙܘܝܐ ܝܘܚ ܩܐ ܕܘܢܝܐ ܩܕ ܐܗܐ ܠܡܣܘ ܡܢܕܪܫ ܒܟܠܝܐ ܝܠܗ ܠܐܩܠܗ، ܒܗܝ ܕܦܝܫܠܗ ܡܘܢܦܠܐ ܓܘ ܡܕܝܢܬܐ ܕܢܡܪܘܕ، ܝܢ ܓܘ ܡܕܝܢܬܐ ܕܡܘܨܠ، ܒܝܕ ܪܗܝܒܝ̈ܐ ܕܕܥܫ. ܓܘ ܕܐܗܐ ܙܘܝܚܐ ܕܦܬܚܬܐ ܪܒܐ ܩܝܘܡ̈ܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܐܬܝܐ ܝܗܘܘ، ܘܡܢ ܡܫܬܐܠܢ̈ܐ ܕܐܬܪܐ ܕܦܪܢܣܐ ܘܡܢ ܐܝܛܠܝܐ ܚܝܫܐ ܝܗܘܘ، ܘܐܗܐ ܡܘܟܠܝ ܠܗܘܢ ܠܐܩܠܗ، ܘܐܝܟ ܕܒܚܙܝܐ ܝܬܘܢ ܫܟܠܐ ܠܐܟܐ، ܐܗܐ ܫܟܠܐ ܕܐܗܐ ܠܡܣܘ ܝܠܗ ܗܪ ܐܝܟ ܕܗܘ ܫܟܠܐ ܕܠܡܣܘ، ܝܢ ܗܝ ܩܝܡܬܐ ܕܠܡܣܘ ܕܦܝܫܬܐ ܝܗܘܐ ܒܢܝܬܐ ܒܙܒܢܐ ܕܡܠܟܐ ܐܫܘܪ ܢܐܨܪ ܦܠ ܓܘ ܢܡܪܘܕ. ܗܪ ܒܐܡܪܐ ܝܢܐ ܝܠܗ ܚܕܐ ܐܣܚܬܐ ܪܒܐ ܪܒܐ ܕܡܝܢܬܐ ܠܕܗܘ ܠܡܣܘ ܝܢ ܬܘܪܐ ܓܘܠܦܢܐ ܕܒܢܝܐ ܗܘܐ ܡܠܟܐ ܐܫܘܪ ܢܐܨܪ ܦܠ، 700 ܝܢ 600، 700 ܫܢ̈ܐ ܗܕܟܐ ܡܢ ܩܕܡ ܡܫܝܚܐ ܓܘ ܡܕܝܢܬܐ ܕܢܡܪܘܕ. ܐܗܐ ܝܠܗ ܗܕܟܐ، ܐܗܐ ܝܠܗ ܚܕ ܡܢܕܝ ܨܦܝܝ ܩܐ ܐܘܡܬܢ، ܬܫܥܝܬܢ ܐܕܝܘܡ ܦܠܛܐ ܝܠܗ ܠܦܬܐ. ܐܚܢܢ ܠܐ ܣܦܪܚ ܢܘܟܪ̈ܝܐ ܦܠܛܝ ܠܗ ܬܫܥܝܬܢ ܠܦܬܐ، ܐܚܢܢ ܓܪܓ ܦܠܛܚ ܠܗ. ܐܝܢܐ ܐܢܝ ܡܒܝܘܢܐ ܐܘܦ ܐܢܝ ܝܗܒܠ ܠܢ ܪܒܐ ܐܢܢܩܝܘܬܐ، ܡܢ ܣܒܒ ܒܝܕܥܝܐ ܝܢܐ ܬܫܥܝܬܐ ܕܐܘܡܬܢ ܐܫܘܪܝܬܐ ܝܠܗ ܚܕܐ ܬܫܥܝܬܐ ܗܘܝܬܐ ܢܗܝܪܬܐ ܘܡܘܬܪܢܬܐ ܩܐ ܟܠܗ ܕܘܢܝܐ ܥܬܝܩܬܐ. ܘܗܠ ܐܕܝܘܡ ܝܘܠܦܢ̈ܐ ܘܥܠܡ̈ܐ ܦܝܫܐ ܝܢܐ ܫܩܝܠܐ ܡܢ ܠܘܚ̈ܐ ܕܐܒܗ̈ܬܢ ܩܕܡܝ̈ܐ. ܥܘܢܐ ܕܐܘܪܢܝܢܐ ܕܡܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ، Ornina Banquet. Ornina Banquet ܕܝܠܗ ܢܦܝܠܬܐ ܥܠ 9131 Niles Center Road، ܓܘ Skokie. ܥܘܢܐ ܕܐܘܪܢܝܢܐ ܣܩܝܠܬܐ ܘܫܦܝܪܬܐ ܩܐ ܟܠ ܚܕܘܝܬܘܟܘܢ، ܟܠ ܢܣܒܬܐ ܕܐܝܬ ܠܘܟܘܢ، ܙܥܘܪ̈ܐ ܝܢ ܓܘܪ̈ܐ. ܡܐܟܘܠܝܬ̈ܐ ܡܫܟܚܝܬܘܢ ܠܗܘܢ ܡܢ ܐܝܕܬ̈ܐ ܒܫܠܢ̈ܐ ܡܗܝܪ̈ܐ، ܒܛܝܡܢ̈ܐ ܒܘܫ ܒܨܘܪ̈ܐ ܡܢ ܕܘܟܢ̈ܐ ܐܚܪ̈ܢܐ. ܥܘܢܐ ܕܐܘܪܢܝܢܐ ܝܕܘܩܐ ܗܠ 700 ܓܢܬ̈ܐ. ܐܢ ܒܥܝܬܘܢ ܕܗܘܝ ܠܘܟܘܢ ܕܟܪ̈ܐ ܒܣܝܡ̈ܐ ܥܡ ܕܘܣܬ̈ܐ ܘܚܙܡܢ̈ܐ، ܠܐ ܪܚܩܐ ܡܢ ܒܬܘܬܘܟܘܢ ܓܘ ܫܒܒܘܬܐ ܕܐܬܘܪ̈ܝܐ، ܕܟܪܘܟܘܢ ܒܬ ܦܝܫܝ ܡܣܘܩܠܐ ܒܚܕ ܐܣܟܝܡܐ ܫܦܝܪܐ، ܒܬ ܡܫܟܚܝܬܘܢ ܠܗ ܐܚܟܝ ܓܘ Ornina Banquet. ܩܐ ܕܒܩܬܐ ܕܥܘܢܐ ܕܐܘܪܢܝܢܐ ܩܪܝܡܘܢ ܠܗܘܢ ܥܠ 847-675-7350. ܐܘܢܐ ܕܐܘܪܢܝܢܐ ܕܡܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ. ܐܘܢܐ ܕܐܘܪܢܝܢܐ ܢܦܝܠܐ ܝܠܗ ܥܠ 9131 Niles Center Road, Skokie. Ornina Banquet for all of your occasions. ܣܗܡܐ ܕܬܠܬܐ ܡܢ ܚܘܪܙܐ ܕܓܘܢܐ ܝܠܗ ܬܘܢܝܬܐ ܘܬܚܘܝܬܐ. ܐܝܟ ܕܒܝܕܥܝܐ ܝܬܘܢ، ܬܘܢܝܬܐ ܘܬܚܘܝܬܐ ܝܠܗ ܚܕܐ ܗܩܝܬ ܟܪܝܬܐ ܘܚܠܝܬܐ ܗܩܚ ܠܗ ܩܬܘܟܘܢ ܘܚܙܚ ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ ܗܩܝܬ. ܗܩܝܬ ܒܐܡܪܐ ܝܠܗ: ܚܕ ܓܒܪܐ ܕܥܪܗ ܠܒܝܬܐ ܡܢ ܒܬܪ ܦܘܠܚܢܐ ܕܟܡܐ ܣܥܬ̈ܐ. ܕܥܪܗ ܟܫܝܚܐ، ܪܘܦܐ ܠܗ ܓܢܗ ܠܫܘܝܬܐ ܩܕ ܚܕܟܡܐ ܡܢܝܚ. ܡܢ ܒܬܪ ܚܕܟܡܐ ܡܘܢܝܚ ܠܗ، ܐܬܐ ܠܗ ܒܪܬ ܙܘܓܗ ܐܡܝܪܗ ܩܬܗ: ܡܘܕܝ ܝܘܬ ܒܐܡܪܐ؟ ܐܕܝܘܡ ܦܠܛܚ ܐܟܠܚ ܚܕ ܪܡܫܐ ܡܘܕܠܐ ܘܕܪ ܩܡ ܬܪܥܐ. ܓܒܪܐ ܐܡܝܪܗ: ܒܠܐ ܕܘܢ ܣܩܝܕܐ ܘܟܫܝܚܐ ܘܠܝܬ ܠܝ ܣܘܕܐ ܐܕܝܘܡ ܦܠܛܢ. ܒܟܬܐ ܐܡܝܪܗ ܩܐ ܓܢܗ: ܕܘܠܗ ܟܫܝܚܐ، ܡܓܕ ܐܬܝܐ ܝܠܗ ܡܢ ܫܘܠܐ ܟܡܐ ܣܥܬ̈ܐ، ܫܒܩܢܗ ܐܕܝܘܡ ܡܢܝܚ. ܝܘܡܐ ܕܬܪܝ ܡܢܕܪܫ ܐܗܐ ܡܢܕܝ ܩܘܡ ܠܗ، ܕܥܪܗ ܡܢ ܫܘܠܐ، ܪܘܦܐ ܠܗ ܓܢܗ ܠܫܘܝܬܐ، ܒܪܬ ܙܘܓܗ ܐܡܝܪܗ ܩܬܗ: ܡܘܕܝ ܝܘܬ ܒܐܡܪܐ؟ ܕܘܢܝܐ ܕܘܠܗ ܒܣܝܡܬܐ، ܫܡܫܐ، ܗܘܐ ܒܣܝܡܐ، ܦܠܛܚ ܐܕܝܘܡ ܚܕܪܚ ܥܡ ܥܘܕܠܐ. ܡܢܕܪܫ ܐܗܐ ܓܒܪܗ ܐܡܝܪܗ ܩܬܗ: ܒܠܐ ܟܫܝܚܐ ܝܘܢ ܘܣܩܝܕܐ ܝܘܢ، ܠܝܬ ܠܝ ܣܘܕܐ ܕܦܠܛܢ. ܘܝܘܡܐ ܕܬܠܬܐ ܗܕܟܐ ܡܢܕܝ ܗܘܐ ܠܗ، ܡܢܕܪܫ ܩܘܡ ܠܗ. ܐܬܐ ܠܗ ܝܘܡܐ ܕܐܪܒܥܐ، ܕܥܪܗ ܓܒܪܐ ܠܒܝܬܐ، ܠܐ ܚܙܝܐ ܠܗ ܒܪܬ ܙܘܓܗ ܓܘ ܒܝܬܐ. ܐܡܝܪܗ: ܩܘܡܐ ܝܠܗ ܕܚܫܬܐ ܝܠܗ ܠܫܘܩܐ، ܒܙܒܢܐ ܚܕܟܡܐ ܡܢܕܝܢ̈ܐ ܩܐ ܒܝܬܐ. ܚܙܐ ܠܗ ܩܕ ܐܗܐ ܡܘܪܩܠܗ ܘܠܐ ܕܥܪܗ. ܗܘܐ ܠܗ ܬܢܚ ܣܥܬ 9، 10 ܒܠܝܠܐ، ܘܟܠܦܬܗ ܒܟܬܗ ܠܐ ܕܥܪܗ ܠܒܝܬܐ. ܐܡܝܪܗ ܩܐ ܓܢܗ: ܩܘܡܐ ܝܠܗ ܕܗܘܝܐ ܚܫܬܐ ܠܟܣ ܐܒܗܬܗ، ܐܢܐ ܩܝܡܢ ܕܡܟܢ. ܕܡܟ ܠܗ، ܩܡ ܠܗ ܩܕܡܬܐ، ܐܝܢܐ ܒܪܬ ܙܘܓܗ ܠܐ ܝܗܘܐ ܓܘ ܒܝܬܐ. ܚܪܬܐ ܚܫ ܠܗ، ܡܘܚܒܪܗ ܩܐ ܐܒܗ̈ܗ، ܦܠܛ ܠܗ ܐܝܢܐ ܐܝ ܬܡܐ ܒܝܬܐ ܕܐܒܗ̈ܗ، ܚܫܬܐ ܠܒܝܬ ܐܒܗ̈ܗ. ܐܡܝܪܗ ܩܬܗ: ܩܡܘ ܚܫܬܟ ܬܡܐ؟ ܬܐ ܕܥܘܪ ܠܒܝܬܐ. ܐܡܝܪܗ ܩܬܗ: ܡܢ ܣܒܒ ܐܢܬ ܠܐ ܩܡ ܡܚܕܝܬ ܠܝ. ܐܢܐ ܒܣܦܪܢ ܗܘܐ ܩܕ ܚܕ ܝܘܡܐ ܦܠܛܚ ܗܘܐ ܥܡ ܥܘܕܠܐ، ܡܢ ܣܒܒ ܗܘ ܝܘܡܐ ܕܛܠܒ ܠܝ ܡܢܘܟ ܦܠܛܚ ܥܡ ܥܘܕܠܐ ܝܗܘܐ ܒܝܬ ܝܠܕܘܟ، ܝܘܡܐ ܕܡܘܠܕܘܟ ܡܥܢܝܐ. ܒܥܝܢ ܙܝܚܢ ܗܘܐ، ܥܒܕܢ ܗܘܐ ܠܗ ܚܕ ܣܘܩܒܠܐ، ܚܕ surprise ܩܬܘܟ، ܐܝܢܐ ܐܢܬ ܬܠܬܐ ܝܘܡܢ̈ܐ ܚܕ ܒܬܪ ܕܗܘ ܐܚܪܢܐ ܩܡ ܡܟܪܒܬ ܠܝ ܘܐܢܐ ܐܕܝܐ ܟܪܬܐ ܝܘܢ. ܐܗܐ ܓܒܪܐ ܚܫ ܠܗ ܠܒܝܬܗ، ܚܕܐ ܓܗܐ ܐܚܪܬܐ ܦܪܦܘܠܐ ܒܝܗ ܩܕ ܕܥܪܐ، ܐܗܐ ܠܐ ܕܥܪܗ. ܐܡܝܪܗ: ܡܒܝܘܢܐ ܚܝܘܬܢ ܕܒܐܬܝܐ ܝܠܗ ܗܕܟܐ ܒܬ ܠܐ ܐܟܠܬ ܚܡܕܝ، ܒܬ ܫܒܩܬ ܠܝ، ܡܢ ܣܒܒ ܐܝܡܢ ܒܫܩܠܐ ܝܬܘܢ ܚܕ ܘܪܕܐ، ܝܕܥܝܡܘܢ ܗܝ ܘܪܕܐ ܕܐܟܝ ܚܡܝܬܘܢ ܠܗ، ܝܕܥܝܡܘܢ ܕܐܟܝ ܡܫܬܝܬܘܢ ܠܗ ܡܝܐ، ܝܕܥܝܡܘܢ ܕܐܟܝ ܓܪܘܣܝܬܘܢ ܠܗ، ܕܐܟܝ ܢܛܪܝܬܘܢ ܠܗ ܩܕ ܝܗܒܐ ܦܩܚܐ، ܝܗܒܐ ܥܛܪܐ ܒܣܝܡܐ. ܒܕܐܗܐ ܐܢܬ ܠܐ ܡܣܡܬ ܒܠܐ ܥܠܝ، ܩܡ ܫܡܛܬ ܠܗ ܠܒܝ، ܩܡ ܫܡܛܬ ܠܗ ܪܘܚܝ، ܐܚܪܢܐ ܠܝܬ ܠܝ ܒܘܣܡܐ ܩܕ ܚܝܢ ܡܢܘܟ. ܠܐܟܐ ܒܚܙܝܐ ܝܘܚ ܡܢ ܕܐܗܐ ܬܘܢܝܬܐ ܡܘܕܝ ܝܘܚ ܒܝܠܦܐ. ܡܢܕܝ ܩܕܡܝܐ، ܐܝܡܢ ܒܗܘܝܐ ܝܠܗ ܚܕ ܓܘܪܐ، ܓܘܪܐ ܘܒܟܬܐ ܓܪܓ ܚܕ ܦܪܡܐ ܗܘ ܐܚܪܢܐ، ܚܕ ܡܝܩܪ ܗܘ ܐܚܪܢܐ، ܚܕ ܡܨܝܬ ܠܚܒܪܐ ܕܗܘ ܐܚܪܢܐ، ܚܕ ܦܪܡܐ ܗܘ ܐܚܪܢܐ، ܗܘܝ ܐܝܟ ܚܒܪ̈ܘܬܐ ܥܡ ܥܘܕܠܐ. ܐܝܡܢ ܕܗܘܚ ܚܒܪ̈ܘܬܐ ܒܬ ܗܘܐ ܐܝܩܪܐ ܘܒܬ ܗܘܐ ܚܘܒܐ. ܡܢ ܣܒܒ ܐܝܡܢ ܚܕܐ ܒܝܬܘܬܐ ܦܪܦܘܣܐ ܝܠܗ، ܝܥܢܝ ܗܘܝܐ ܝܠܗ ܩܐ ܛܘܦܣܐ ܓܘܪܐ ܫܒܩܐ ܝܠܗ ܒܟܬܐ ܝܢ ܒܬܪܣܐ، ܒܝܬܘܬܐ ܪܒܐ ܙܝܢܐ ܩܒܘܠܐ ܝܠܗ ܦܪܝܫܐܝܬ ܝܠ̈ܐ ܙܥܘܪ̈ܐ. ܒܘܬ ܕܐܗܐ، ܗܠܒܬ ܐܗܐ ܩܝܬ ܗܘܩܝܐ ܠܢ ܝܗܘܐ ܚܕ ܪܡܙܐ ܩܐ ܠܐ ܡܣܡܬܐ ܕܒܠܐ ܥܠ ܒܝܬܘܬܐ، ܝܢ ܓܘܪܐ ܩܐ ܒܟܬܐ، ܝܢ ܒܟܬܐ ܩܐ ܓܘܪܐ. ܕܬܪܝ، ܡܨܚ ܦܪܡܝܚ ܡܢ ܕܐܗܐ ܩܝܬ ܝܠܗ ܩܕ ܐܝܡܢ ܕܒܦܠܚܐ ܝܘܬ ܚܕ ܦܘܠܚܢܐ، ܗܘ ܦܘܠܚܢܘܟ ܡܝܩܪ ܘܡܚܒ ܠܗ ܘܐܟܘܠ ܚܡ ܕܝܗ. ܩܡܘܕܝ؟ ܐܢ ܓܘ ܦܘܠܚܢܐ ܗܘܬ ܨܦܝܝ، ܗܘ ܓܘܪܐ ܕܝܘܟ، boss ܕܝܘܟ، ܒܬ ܡܚܒ ܠܘܟ، ܒܬ ܡܙܝܕ ܠܘܟ، ܒܬ ܬܐܟܠ ܥܠܘܟ، ܝܥܢܝ ܟܠܗ ܣܢܕ ܒܝܘܟ، ܘܠܐ ܬܚܡܢ ܚܕ ܝܘܡܐ ܐܡܪ ܩܬܘܟ ܚܘܫ ܠܒܝܬܐ، ܠܐ ܝܘܢ ܣܢܝܩܐ ܠܘܟ. ܐܝܢܐ ܐܢ ܠܐ ܐܟܠܬ ܚܡ ܕܫܘܠܘܟ، ܦܘܠܚܢܘܟ، ܠܐ ܐܙܠܬ ܠܫܘܠܐ ܒܥܕܢܬܐ، ܝܢ ܩܪܬ ܠܗܘܢ ܕܡܪܝܐ ܘܡܫܟܚܬ ܡܗܢ̈ܐ ܐܚܪ̈ܢܐ، ܐܘܦ ܐܗܐ ܫܘܠܐ ܕܝܠܗ ܪܙܩܘܟ، ܕܝܠܗ ܚܝܘܬܘܟ، ܐܘܦ ܗܘ ܒܬ ܬܠܩܬ ܠܗ. ܝܥܢܝ ܐܘܦ ܐܗܐ ܫܘܠܐ ܝܠܗ ܚܕ ܘܪܕܐ ܝܗܒܐ ܩܬܘܟ، ܓܪܓ ܚܡܬ ܠܗ، ܢܛܪܬ ܠܗ ܘܪܕܐ ܠܐ ܬܠܩܬ ܠܗ. ܡܨܚ ܡܕܡܚ ܠܗ ܠܚܕ ܡܬܠܐ ܐܚܪܢܐ ܕܬܠܬܐ، ܗܘ ܘܪܕܐ ܡܘܕܝ ܝܠܗ؟ ܦܝܫܐ ܝܠܗ ܝܗܒܐ ܩܬܘܟ ܝܠܗ ܐܘܡܬܢ. ܐܘܡܬܢ ܝܠܗ ܗܘ ܘܪܕܐ ܒܘܫ ܒܣܝܡܐ ܥܛܪܢܐ، ܗܘ ܘܪܕܐ ܒܘܫ ܦܟܝܚܐ ܓܘ ܚܝܘܬܢ ܝܠܗ ܐܘܡܬܢ. ܐܢ ܐܘܡܬܢ ܠܐ ܡܣܡܚ ܠܗ ܒܠܐ، ܠܐ ܢܛܪܚ ܠܗ، ܠܐ ܚܡܚ ܬܫܥܝܬܗ، ܠܐ ܚܡܚ ܐܝܩܪܗ، ܠܐ ܚܡܚ ܠܫܢܗ، ܠܐ ܚܡܚ ܝܪܬܘܬܗ، ܡܥܢܝܐ ܐܘܦ ܐܗܐ ܘܪܕܐ ܕܐܘܡܬܢ ܒܬ ܒܪܙ ܘܒܬ ܢܦܠ. ܐܘܡܬܢ ܝܠܗ ܘܠܝܬܐ ܥܠܢ، ܝܠܗ ܘܓܒܘܬܐ ܕܝܢ. ܟܠ ܚܕ ܓܘ ܐܘܡܬܢ ܝܕܥ ܘܓܒܘܬܗ ܡܘܕܝ ܝܠܗ. ܡܠܦܢܐ ܡܠܦ، ܟܬܒܐ ܟܬܒ، ܙܡܪܐ ܙܡܪ، ܘܪܫܡܐ ܫܟܠܐ ܪܫܡ، ܫܘܝܫܪܐ politician ܦܠܚ ܩܐ ܒܘܬ ܐܘܡܬܗ. ܚܕ ܐܘܡܬܢܝܐ ܝܠܗ ܦܪܣ ܗܝܡܢܘܬܐ ܐܘܡܬܢܝܬܐ، ܡܪܕܘܬܐ ܐܘܡܬܢܝܬܐ ܓܘ ܐܘܡܬܗ. ܒܘܬ ܕܐܗܐ ܐܘܦ ܐܗܐ ܘܪܕܐ ܕܐܘܡܬܐ ܓܪܓ ܠܐ ܬܠܩܚ ܠܗ. ܐܘܡܬܐ ܝܠܗ ܗܘ ܡܢܕܝ ܒܘܫ ܥܠܝܐ ܘܐܢܢܩܝܐ ܓܘ ܚܝܘܬܢ. ܣܗܡܐ ܕܐܪܒܥܐ ܡܢ ܚܘܪܙܐ ܕܓܘܢ̈ܐ ܝܠܗ ܡܣܝ ܐܫܘܪܝܐ. ܐܗܐ ܡܣܝ ܐܫܘܪܝܐ ܝܠܗ ܚܕ ܫܡܐ ܦܝܫܐ ܝܠܗ ܡܘܬܒܐ ܥܠ ܫܒܪܐ ܡܘܚܒܐ ܥܒܕܝܫܘܥ ܣܪܓܘܢ ܓܠܝܢܐ. ܐܗܐ ܕܒܚܙܝܐ ܝܬܘܢ ܐܢܐ ܫܟܠܗ. ܥܒܕܝܫܘܥ ܝܠܗ ܚܕ ܡܢܕܝ ܥܓܒܢܐ، ܝܠܗ ܚܕ ܡܢܕܝ ܒܬ ܗܘܐ ܚܕ ܪܡܙܐ ܕܚܩܪܐ ܘܪܘܡܪܡܐ ܩܐ ܐܘܡܬܢ ܐܫܘܪܝܬܐ ܓܘ ܕܥܬܝܕ. ܩܡܘܕܝ؟ ܡܢ ܣܒܒ ܐܗܐ ܫܒܪܐ ܒܪܝܐ ܝܠܗ ܫܢܬ 2009، ܝܥܢܝ ܐܕܝܐ ܐܠܗܐ ܡܪܝ ܚܝܘ ܫܢ̈ܗ ܝܠܗ 8 ܫܢ̈ܐ. ܐܗܐ ܝܠܗ ܚܕ ܫܒܪܐ ܥܓܒܢܐ، ܡܥܓܒܢܐ ܡܢ ܣܒܒ ܝܠܗ ܚܕ ܛܠܢܐ ܕܓܘܬܐ، ܣܟܪ، ܓܘܬܐ ܕܐܩܠܐ ܪܫܝܐ. ܪܒܐ ܪܫܝܐ. ܝܥܢܝ ܚܙܝܘܚ ܐܚܢܢ ܕܐܟܝ ܝܠܗ ܛܘܠܗ. ܠܐ ܐܚܟܝ ܐܚܢܢ، ܢܘܟܪ̈ܝܐ ܩܡ ܚܙܝ ܠܗ ܘܩܡ ܫܩܠܝ ܠܗ ܩܐ camp ܐܢܝ ܕܒܪܫܠܘܢܐ. ܒܬ ܐܙܠ ܛܘܠ ܩܐ ܒܪܫܠܘܢܐ ܓܘ ܕܥܬܝܕ. ܒܥܝܢ ܝܗܒܢܘܟܘܢ ܚܕ ܡܢܕܝ، ܚܕ ܢܘܗܪܐ ܟܪܝܐ ܒܕܐܗܐ ܡܢܕܝ. ܩܕ ܒܝܬܘܬܐ ܫܒܝܩ ܠܗ ܡܕܝܢܬܐ ܕܕܗܘܟ، ܫܢܬ 2015 ܚܫ ܠܗܘܢ ܠܬܘܪܟܝܐ. ܚܫ ܠܗܘܢ ܠܬܘܪܟܝܐ. ܓܘ ܬܘܪܟܝܐ ܩܡ ܚܙܝ ܠܗ ܐܗܐ ܙܥܘܪܐ ܛܘܠ ܓܘܬܐ، ܛܠܒ ܠܗܘܢ ܩܕ ܐܙܠ ܛܘܠ ܩܐ ܐܟܕܝܡܝܐ، academic ܒܩܪܝܐ ܝܢܐ ܐܙܡܝܪ. ܐܗܐ ܝܠܗ ܚܕ academic ܬܒܝܠܝܬܐ ܩܐ ܓܘܬܐ ܕܐܩܠܐ. ܗܠܒܬ ܬܡܐ ܠܐ ܦܝܫ ܠܗܘܢ ܡܢ ܣܒܒ ܒܐܬܝܐ ܝܗܘܘ ܩܐ ܐܬܪܐ ܕܐܡܪܝܟܐ، ܘܝܪܚܐ ܕܚܫ ܕܐܗܐ ܫܢܬܐ 2017 ܡܛܝ ܠܗ ܐܗܐ ܒܝܬܘܬܐ ܠܡܕܝܢܬܐ ܕܫܝܟܓܘ. ܠܐܟܐ ܩܡ ܚܙܝ ܠܗ ܛܘܠܐ ܚܕ ܪܫܐ، ܩܡ ܪܫܡܝ ܠܗ ܩܕ ܫܩܠܝ ܠܗ ܩܐ ܒܪܫܠܘܢܐ. ܗܠܒܬ ܐܢܐ ܒܥܝܢ ܬܢܢ ܚܕ ܡܢܕܝ ܒܕܐܗܐ camp ܕܒܪܫܠܘܢܐ ܡܘܕܝ ܝܠܗ، ܐܢܝ ܚܕܪܝ ܓܘ ܕܘܢܝܐ ܩܕ ܡܫܟܚܝ ܛܠܢ̈ܐ. ܠܐܟܐ ܓܘ ܐܡܪܝܟܐ ܡܢ ܒܝܠ ܡܢ ܒܝܢ 400 ܛܠܢ̈ܐ، ܝܥܢܝ ܙܥܘܪ̈ܐ ܫܒܪ̈ܐ، ܓܘܒܝ ܠܗܘܢ 20 ܓܢܬ̈ܐ. ܡܢ ܟܠܗ ܐܡܪܝܟܐ ܡܢ 400 ܓܘܒܝ ܠܗܘܢ ܐܚܟܝ 20. ܐܢܝ 20 ܗܠܒܬ ܣܪܓܘܢ، ܡܚܠܝܬܐ، ܥܒܕܝܫܘܥ ܒܪܘܢܐ ܕܣܪܓܘܢ ܝܗܘܐ ܓܘ ܕܐܢܝ 20 ܓܢܬ̈ܐ، ܘܝܗܘܐ ܠܐ ܝܘܢ ܒܝܕܥܝܐ ܓܘ ܕܐܢܝ ܬܠܬܐ ܩܕܡܝ̈ܐ، ܝܗܘܐ ܗܘ ܩܕܡܝܐ ܝܢ ܕܬܪܝ ܬܠܬܐ، ܠܐ ܝܘܢ ܒܝܕܥܝܐ، ܠܐ ܝܘܢ ܚܕ ܬܪܓܡ. ܠܐܟܐ ܕܘܢܐ ܫܘܕܪܐ ܩܬܗ ܩܕ ܐܙܠ ܩܐ ܒܪܫܠܘܢܐ، ܗܠܒܬ ܠܝܬ ܠܗܘܢ ܘܪܩܐ ܩܕ ܐܙܠܝ، ܓܘܪܒ ܠܗܘܢ ܩܕ ܩܢܝ ܒܝܙܐ، ܩܐ ܐܕܝܐ ܠܐ ܩܢܝ ܠܗܘܢ ܒܝܙܐ، ܐܝܢܐ ܒܬ ܩܢܝ ܠܗ ܓܘ ܕܥܬܝܕ، ܐܝܡܢ ܗܘܝ ܠܗܘܢ ܘܪܩܐ ܪܘܫܡܝܐ ܓܘ ܕܐܗܐ ܐܬܪܐ ܡܨܐ ܫܩܠ ܒܝܙܐ ܘܒܬ ܐܙܠ. ܐܢܝ ܗܕܟܐ ܫܒܪ̈ܐ ܝܠ̈ܐ ܙܥܘܪ̈ܐ، ܐܝܢܐ ܝܠܗ ܐܝܟ ܣܪܓܘܢ ܘܐܚܪܢܐ ܕܐܝܬ ܠܗܘܢ ܡܘܗܒܝܬ̈ܐ، ܐܝܢܐ ܒܢܘܢ̈ܐ ܕܟܠܢ، ܐܝܢܐ ܒܢܘܢ̈ܐ ܕܐܘܡܬܐ. ܩܡܘ؟ ܡܢ ܣܒܒ ܐܢܝ ܒܬ ܗܘܝ ܦܬܐ ܩܐ ܐܘܡܬܢ ܓܘ ܕܥܬܝܕ، ܦܬܐ ܒܗܪܢܬܐ، ܦܬܐ ܚܘܪܬܐ. ܐܗܐ ܫܒܪܐ ܡܢ ܐܕܝܐ ܛܘܠܬܐ ܥܓܒܢܬܐ ܝܠܗ، ܡܢ ܐܕܝܐ ܒܕܒܩܐ ܝܠܗ ܒܝܕܩ ܕܐܬܘܪ̈ܝܐ ܓܘ ܐܝܕܗ، ܘܐܝܬ ܠܗ ܐܝܩܪܐ ܒܓܢܗ ܕܝܠܗ ܒܪܝܐ ܐܬܘܪܝܐ. ܐܢ ܐܠܗܐ ܡܢܬܐ ܓܘ ܕܥܬܝܕ ܩܘܪܒܐ ܒܬ ܐܙܠ Spain، ܐܬܪܐ ܕܐܣܦܢܝܐ، Spain، ܬܡܐ ܓܘ ܒܪܫܠܘܢܐ ܒܬ ܥܒܕ ܕܘܪܫܐ، ܝܢ ܒܬ ܥܒܕ training ܬܡܐ، ܗܠ ܕܓܪܘܣ ܬܡܐ، ܡܩܡܝ ܠܗ ܬܡܐ، ܓܪܘܣ ܬܡܐ، ܘܚܪܬܐ ܒܬ ܛܘܠ ܩܐ ܐܗܐ ܒܪܫܠܘܢܐ ܐܢ ܐܠܗܐ ܡܢܬܐ، ܘܐܚܢܢ ܨܠܚ ܩܐ ܕܐܗܐ ܥܠܝܡܐ، ܠܐ ܥܠܝܡܐ، ܫܒܪܐ، ܥܒܕܝܫܘܥ، ܩܕ ܗܘܐ ܡܢܬܝܢܐ ܓܘ ܚܝܘܬܗ. ܐܕܝܐ ܒܬ ܚܙܚ ܚܕܟܡܐ ܠܘܩܛ̈ܐ ܡܢ ܚܕܟܡܐ ܡܢ ܓܘܠ̈ܐ ܕܝܠܗ ܥܒܕܐ الخاتم. ܗܠܒܬ ܓܘ ܕܐܗܐ ܛܘܠܬܐ ܐܢܐ ܚܙܝܢ ܗܘܐ، ܩܪܡ ܠܗܘܢ 11 ܒܪܩܘܒܠ ܒܚܫܒܢ، ܝܢ ܗܝܟ ܡܢܕܝ، ܡܢ ܕܗܘ ܝܗܠܐ ܐܚܪܢܐ ܬܝܡ ܐܚܪܢܐ، ܬܫܥܐ ܓܘܠ̈ܐ ܝܗܘܐ ܕܥܒܕܝܫܘܥ. ܦܩܕܘܢ ܓܫܩܘܢ ܥܠ ܕܐܗܐ video ܚܙܝܡܘܢ ܥܒܕܝܫܘܥ. Max, you're center mid, and then Odisho up front. All right, guys. Hey, hard for every ball. Hard for every ball. Oh, fine. Center mid. All right, boys? Go play hard. Let's go. Let's have fun. Let's go on three. Come on. On three. One, two, three, Emerson! Come on, guys. We got to tackle. Get the ball. Come on, Max. Nice, go hard to the ball, Max. Go, step. We gotta step to the ball, guys. Go, switch it now. Switch the field. Odisho, go to space, Odisho. Stay in front. Logan, way to work back. Max, on the other side of Nolan, Max. Yes, good. Find another one, Logan. Another one. Evan, go. In front, in front. Not to the middle, guys. Good, Will. Way to stop pushing to the middle. Max, the other side of Nolan, Max. Aiden, how many touches was that? ܠܐ، ܗܢܐ ܣܡܝ ܡܪ ܠܗ. ܡܚܝ، ܡܚܝ، ܠܐ ܡܬܩܠ. ܡܚܝ، ܓܘܠ! ܒܣ ܡܓܢܐ. الباص دي. ܗܝܐ، goal، goal. ܛܘܠܬܐ ܕܐܟܝ ܝܠܗ؟ والله ܪܒܐ ܨܦܝܝ، ܪܒܐ ܨܦܝܝ. ܛܘܠܢܐ ܓܘܬܐ مجهود ܓܘ ܡܢ ܟܦܠܐ ܝܡܢܐ، ܛܘܠ ܗܕܝܐ score ܝܠܗ 6 ܗܝܟ. ܐܘ ܝܠܐ ܙܥܘܪܐ، ܐܘܕܝܫܘ ܕܐܟܝ ܝܘܬ ܒܚܙܝܐ؟ ܐܘܕܝܫܘ، والله ܐܘܕܝܫܘ is one of a kind. ܚܕ ܛܠܢܐ ܪܒܐ ܪܫܝܐ ܝܠܗ، hopefully in the future, and if he keeps going the same way, same attitude, he's gonna be، ܚܙܚ ܠܗ ܚܕ ܕܘܟܬܐ. ܫܡܝܥ ܠܢ ܩܕ ܫܩܝܠܐ ܝܢܐ ܩܐ برشلونة. Yes, برشلونة academy ܫܩܝܠܐ ܝܢܐ. So hopefully ܗܝܪܬܐ ܕܝܢ، ܗܝܪܬܐ ܕܐܬܘܪ̈ܝܐ، ܟܠܚ ܒܬܪ ܚܕ ܕܐܢܝ ܝܠ̈ܐ ܙܥܘܪ̈ܐ، ܩܕ ܟܡܐ ܕܡܨܚ ܗܝܪܚ ܠܗܘܢ. ܣܒܒ ܠܐ ܝܠܗ ܒܣ ܒܪܘܢܐ ܕܟܠܢ ܝܠܗ. ܗܝ ܒܣܝܡܐ ܪܒܐ. ܫܡܘܟ ܡܘܕܝ ܝܠܗ؟ ܐܘܕܝܫܘ. ܐܘܕܝܫܘ، ܐܢܬ ܡܘܕܝ ܛܠܝܬܢ؟ Offense. Offense؟ ܠܐ ܛܠܝܬܢ center forward؟ Yes. ܟܐ ܛܠܝܬܢ. ܟܡܐ goal ܫܩܠܘܟ ܗܠ ܐܕܝܐ؟ 8. ܬܡܢܝܐ goal ܫܩܝܠܐ ܠܘܟ، ܓܫܩ ܩܠܝ. ܦܪ̈ܓܢܐ ܕܦܪܣ ܚܙܘܐ ܕܐܬܘܪ̈ܝܐ، ܒܛܝܒܐ ܫܠܡܐ ܠܘܟܘܢ. ܡܢ ܒܬܪ ܚܙܐ ܠܘܟܘܢ ܐܗܐ ܛܘܠܬܐ ܪܒܐ ܫܦܝܪܬܐ ܕܐܢܝ ܝܗܠܐ ܕܓܘܬܐ ܕܐܩܠܐ ܙܥܘܪܐ، ܒܬܦܩܐ ܝܘܚ ܒܒܐ ܛܠܢܐ ܐܘܕܝܫܘ. ܐܘܕܝܫܘ ܐܝܟ ܕܒܩܪܝܐ ܝܢܐ ܡܣܝ ܕܐܬܘܪ̈ܝܐ. ܡܝܩܪܐ ܣܪܓܘܢ ܝܠܗ ܒܒܐ ܕܐܘܕܝܫܘ. ܡܝܩܪܐ ܣܪܓܘܢ، ܡܘܕܝ ܗܡܙܡܬ ܠܢ ܒܘܬ ܒܢܘܢܘܟ؟ ܐܗܐ ܡܨܝܬܐ ܓܘ ܛܘܠܬܐ ܕܓܘܬܐ ܕܐܟܝ ܐܬܐ ܠܗ، ܘܡܘܕܝ ܝܬܘܢ ܥܒܕܐ ܩܐ ܒܘܬ ܕܝܗ، ܩܐ ܕܥܬܝܕ، ܩܐ مستقبل، future ܕܝܗ؟ ܐܢܐ ܒܣܝܡܐ ܪܒܐ ܦܪܣ ܚܙܘܐ ܕܐܬܘܪ، ܩܕ ܐܬܐ ܠܗ ܘܗܕܪ ܚܙܐ ܛܘܠܬܐ ܕܐܘܕܝܫܘ. ܐܝܟ ܐܘܕܝܫܘ ܝܕܥܝܬܘܢ، ܫܡܥ ܠܘܟܘܢ ܒܘܬ ܕܝܗ. ܝܠܗ ܓܘܒܝܐ ܛܠܢܐ ܨܦܝܝ ܐܟܐ ܓܘ ܫܝܟܓܘ ܩܕ ܐܙܠ برشلونة. ܐܝܢܐ ܐܝܬ ܗܘܐ ܠܗ ܐܝܐ ܗܕܝܐ ܠܐ ܡܨܐ ܠܗ ܐܙܠ، ܚܕ نوفمبر ܒܚܝܠܐ ܕܐܠܗܐ. ܘܛܘܠܐ ܝܠܗ، ܘܒܣܝܡܐ ܪܒܐ ܗܘ ܟܠ ܚܕ ܕܥܡܐ ܩܐ ܐܘܕܝܫܘ، ܥܒܕ ܠܗ ܚܕ دعم، ܐܝܟ ܪܒܝ ܢܝܢܘܣ، ܐܝܟ ܦܪܣ ܚܙܘܐ ܕܐܬܘܪ، ܐܝܟ ܟܠܗ ܗܝܪܢܐ ܕܝܠܗ ܗܝܘܪܐ ܘܕܥܡܐ ܩܐ ܐܘܕܝܫܘ، ܒܣܝܡܐ ܪܒܐ ܟܠܗ. ܐܘ ܝܠܗ ܒܫܡܐ ܕܟܠ ܐܬܘܪ̈ܝܐ، ܒܫܡܐ ܕܟܠ ܡܫܝܚܝ̈ܐ، ܒܫܡܐ ܕܟܠ ܟܠ ܚܕ ܡܚܒ ܓܘܬܐ ܘܡܚܒ ܐܘܕܝܫܘ. ܒܣܝܡܐ. ܐܗܐ ܝܠܗ ܚܕܐ ܡܩܘܚܬܐ ܩܐ ܒܢܝ̈ ܐܘܡܬܢ ܟܠܗ ܕܘܢܝܐ. ܐܢܝ ܕܐܝܬܠܗܘܢ ܗܕܟܐ ܚܘܒܐ ܩܐ ܐܬܠܝܛܘܬܐ، ܩܐ ܐܬܘܪ̈ܝܐ ܒܢܝ̈ ܐܘܡܬܢ ܒܬ ܦܐܫ ܚܕ ܛܠܢܐ ܬܒܝܠܝܐ. ܡܢ ܩܕܡ ܐܙܠܢ ܠܣܗܡܐ ܕܚܡܫܐ ܡܢ ܚܘܪܙܐ ܕܓܘܢܐ، ܒܥܝܢ ܡܚܙܢ ܩܬܘܟܘܢ ܚܕܟܡܐ ܟܬܒ̈ܐ ܚܕܬܐ ܕܝܢܐ ܦܪܝܣܐ. ܐܗܐ ܟܬܒܐ ܒܚܙܝܐ ܝܬܘܢ ܝܠܗ ܦܪܝܣܐ ܬܚܘܬ ܫܡܐ ܕكلدان والآشوريين والسريان المعاصرون وصراع التسمية. ܐܗܐ ܝܠܗ ܚܕ، ܒܩܪܝܢܐ تحليل سوسيولوجي ܒܘܬ ܟܘܬܫܐ ܕܐܢܝ ܫܡܢ̈ܐ، كلدان، آشوريين، سريان. ܟܬܒܗ ܝܠܗ دكتور عبد الله مرقس رابي. ܝܠܗ ܚܕ ܒܨܘܝܐ ܐܩܕܝܡܝܐ ܓܘ ܝܘܠܦܢ ܟܢܘܫܝܐ، ܝܥܢܝ علم الاجتماع، sociology. ܐܗܐ ܟܬܒܐ ܦܪܝܣܐ ܝܠܗ ܫܢܬܐ ܕܥܒܪ 1916، ܚܕ ܟܬܒܐ ܝܠܗ ܒܠܫܢܐ ܥܪܒܝܐ، ܪܒܐ ܟܬܒܐ ܬܫܥܝܬܢܝܐ، ܣܘܕܢܐ ܝܠܗ. ܐܝܬܠܢ ܡܢܗ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ، ܥܠ 33، ܡܚܠܝܬܐ، 4343 West Touhy Avenue ܓܘ Lincolnwood، ܦܩܕܝܬܘܢ ܬܡܐ ܘܕܡܚܒ ܚܕܐ ܐܣܚܬܐ ܡܢ ܕܐܗܐ ܟܬܒܐ. ܐܝܬܠܢ ܟܬܒܐ ܐܚܪܢܐ ܕܝܠܗ ܡܘܛܝܐ ܩܬܢ، ܕܝܠܗ ܟܬܝܒ̈ܬܐ ܕܣܦܪܐ ܡܢܚܐ ܒܢܝܡܝܢ ܐܪܣܢܝܣ. ܐܗܐ ܟܬܒܐ ܕܒܢܝܡܝܢ ܐܪܣܢܝܣ ܝܠܗ ܚܕ ܟܬܒܐ ܪܒܐ ܛܝܡܢܐ ܘܡܚܡܠܢܐ ܘܡܘܬܪܢܐ، ܡܪܐ ܕܝܘܬܪܢܐ، ܝܠܗ ܪܒܐ ܡܢܕܝܢ̈ܐ ܒܘܬ ܬܫܥܝܬܐ، ܒܘܬ ܝܪܬܘܬܐ، ܚܕܟܡܐ ܡܢܕܝܢ̈ܐ ܕܠܐ ܝܬܘܢ ܫܡܝܥܐ ܘܠܐ ܝܬܘܢ ܩܪܝܐ ܓܘ ܚܝܘܬܘܟܘܢ. ܐܘܦ ܐܗܐ ܟܬܒܐ ܐܝܬܠܢ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ، ܝܗܒܠܢ ܡܚܘܝܢܝܬܐ 4343 West Touhy ܓܘ Lincolnwood. ܦܩܕܝܬܘܢ ܘܕܡܚܒ ܐܗܐ ܟܬܒܐ ܬܫܥܝܬܐ، ܘܐܝܬܠܢ ܗܠܒܬ ܚܕ ܡܢܝܢܐ ܒܨܘܪܐ ܡܢܗ ܩܐ ܙܒܘܢ̈ܐ. ܟܬܒܐ ܐܚܪܢܐ ܝܠܗ ܒܠܫܢܐ ܐܢܓܠܝܣܝܐ، ܐܗܐ ܝܠܗ ܬܚܘܬ ܫܡܐ ܕ Genocide in the Ottoman Empire. Genocide in the Ottoman Empire. ܒܚܙܝܐ ܝܬܘܢ ܠܐܟܐ ܐܢܝ ܐܡܘܬ̈ܐ ܕܝܢܐ ܦܝܫܐ ܦܪܝܡܐ ܒܐܡܪܐ ܝܢܐ Armenians, Assyrians and Greeks. ܡܢ ܫܢܬܐ ܕ1913 ܗܠ 1923. ܐܗܐ genocide، ܐܕܝܐ ܒܬ ܗܡܙܡܚ ܒܬܪ ܚܕܟܡܐ ܒܘܬ genocide ܡܘܕܝ ܝܠܗ. Genocide Armenians, Assyrians, Greeks. ܐܝܐ ܚܕ ܟܬܒܐ ܪܒܐ ܛܝܡܢܐ ܝܠܗ ܘܬܫܥܝܬܢܝܐ ܘܚܕܬܐ ܒܚܕܟܡܐ ܫܘܪܪ̈ܐ، ܚܕܟܡܐ ܫܛܪ̈ܐ، documents ܚܕܬܐ ܕܒܝܬ ܦܪܡܐ ܕܩܘܡܐ ܝܢܐ ܠܐܘܡܬܐ ܐܬܘܪܝܬܐ. ܟܬܒܐ ܐܚܪܢܐ ܕܐܝܬܠܢ، ܐܗܐ ܗܠܒܬ ܠܐ ܝܠܗ ܟܬܒܐ ܚܕܬܐ، ܝܠܗ ܚܕ ܟܬܒܐ ܥܬܝܩܐ. ܠܐ ܝܠܗ ܪܒܐ ܥܬܝܩܐ. ܩܘܡܐ ܕܚܡܫܐ ܫܢ̈ܐ، ܩܕܡ ܚܡܫܐ ܫܢ̈ܐ ܚܕܟܡܐ ܒܘܫ ܙܘܕܐ ܦܪܝܣܐ ܝܠܗ. ܐܗܐ ܟܬܒܐ ܝܠܗ ܦܪܝܣܗ ܡܝܩܪܐ ܥܒܘܕ ܙܝܬܘܢ، ܝܥܢܝ ܥܒܘܕ ܙܝܬܘܢܝ ܓܘ Germany ܚܝܐ. ܐܗܐ ܡܝܩܪܐ ܥܒܘܕ ܙܝܬܘܢܝ ܪܒܐ ܟܝܚܐ ܝܠܗ ܥܠ ܕܐܗܐ ܟܬܒܐ. ܐܗܐ ܟܬܒܐ ܝܠܗ ܫܡܗ Music Pearls of ܒܝܬ ܢܗܪܝܢ، ܝܥܢܝ ܒܠܘܪ̈ܐ ܕܡܘܣܝܩܝ ܕܒܝܬ ܢܗܪܝܢ. ܟܠܝܗܝ ܙܡܪ̈ܐ ܐܬܘܪ̈ܝܐ ܝܢܐ ܘܦܘܠܚܢ̈ܐ، CDs ܕܝܗ، cassettes ܕܝܗ ܝܢܐ ܓܘ ܕܐܗܐ ܟܬܒܐ. ܐܗܐ ܟܝܚܐ ܝܠܗ ܒܪܒܐ ܫܢ̈ܐ ܝܠܗ ܓܕ ܝܠܗ. ܩܐ ܛܘܦܣܐ ܐܢܝ ܙܡܪ̈ܐ، ܫܟܠܝܗܝ ܘCD ܕܝܗ، ܝܢ ܙܘܠܩܠܐ ܘܟܡܐ ܙܡܪ̈ܝܬܐ ܘܡܢܝ ܝܢܐ ܟܬܝܒܐ ܙܡܪ̈ܝܬܐ، ܟܠܗ ܐܗܐ ܝܠܗ ܚܕ ܟܬܒܐ ܒܘܬ ܐܡܢܐ، ܒܘܬ فن، ܒܘܬ ܙܡܪܐ ܕܐܬܘܪ̈ܝܐ. ܗܠܒܬ ܥܒܘܕ ܙܝܬܘܢܝ ܦܪܝܣܐ ܝܠܗ ܚܕ ܟܬܒܐ ܐܚܪܢܐ ܚܕܬܐ، ܝܠܗ ܬܡܡܬܐ ܩܐ ܕܐܗܐ ܟܬܒܐ. ܐܝܢܐ ܐܢܐ ܒܘܩܪܝ ܠܐܟܐ ܝܠܗ ܘܥܓܘܒܐ ܝܘܢ، ܐܗܐ ܟܬܒܐ ܝܠܗ ܒܘܬ ܙܡܪܐ، ܒܘܬ ܡܘܣܝܩܐ ܕܐܬܘܪ̈ܝܐ. ܗܠ ܐܕܝܘܡ ܝܘܡܐ ܠܐ ܝܘܢ ܚܙܝܐ ܚܕ ܙܡܪܐ ܦܩܝܕܐ ܥܠ ܒܝܬ ܐܪܟܐ ܕܐܫܘܪܒܢܝܦܠ ܘܙܒܝܢܐ ܚܕܐ ܐܨܚܬܐ ܡܢ ܕܐܗܐ ܟܬܒܐ. ܒܐܬܝܐ ܝܬܘܢ ܒܙܡܪܐ ܝܬܘܢ، ܙܡܪ̈ܐ ܠܐ ܝܬܘܢ ܒܝܕܥܝܐ ܬܫܥܝܬܐ ܕܡܘܣܝܩܐ ܕܝܘܟܘܢ، ܠܐ ܝܬܘܢ ܒܝܕܥܝܐ ܒܘܬ ܙܡܪܘܟܘܢ، ܕܐܟܝ ܗܘܝܐ؟ ܐܗܐ ܟܬܒܐ ܒܚܫܒܢ ܟܠ ܚܕ ܙܡܪܐ، ܟܠ ܚܕ ܐܡܢܐ، ܟܠ ܚܕ فنان، artist، ܗܘܐ ܠܗ ܡܢ ܕܐܗܐ ܟܬܒܐ. ܝܠܗ ܚܕ ܟܬܒܐ ܪܒܐ ܛܝܡܢܐ ܘܐܢܢܩܝܐ، ܘܡܪܗ ܟܝܚܐ ܝܠܗ ܥܠܗ. ܚܦܘܛܐ ܝܘܚ ܩܬܘܟܘܢ ܩܕ ܦܩܕܝܬܘܢ ܒܝܬ ܐܪܟܐ ܕܐܫܘܪܒܢܝܦܠ، ܗܕܟܐ ܟܬܒܐ ܛܝܡܢܐ ܠܐ ܐܙܠܝ ܡܢܘܟܘܢ. ܦܪܝܫܐܝܬ ܐܗܐ ܟܬܒܐ ܐܚܪܝܐ ܕܙܡܩܐ، ܐܗܐ ܝܗܘܐ ܚܕܐ ܡܩܘܚܬܐ ܩܐ ܙܡܪ̈ܐ، ܐܓܪܬܐ ܩܐ ܙܡܪ̈ܐ، ܕܐܬܝ ܝܕܥܝ ܒܘܬ ܙܡܪ̈ܐ ܘܒܘܬ ܙܡܪ̈ܝܬܐ ܕܝܢܐ ܦܪܝܣܐ. ܣܗܡܐ ܕܚܡܫܐ ܡܢ ܚܘܪܙܐ ܕܓܘܢܐ ܝܠܗ ܓܠܝܘܢܘܬܐ ܐܫܘܪܝܬܐ ܝܢ ܐܬܘܪܝܬܐ. ܓܠܝܘܢܘܬܐ ܡܥܢܝܐ صحافة، press. ܒܗܝ ܕܐܗܐ ܝܪܚܐ ܕܬܫܪܝܢ ܬܪܝܢܐ، ܓܘ ܕܐܗܐ ܝܪܚܐ ܝܗܘܐ ܫܘܬܐܣܬܐ ܝܢ ܦܪܣܬܐ ܣܦܪܙܒܢܐ ܩܕܡܝܐ ܓܘ ܬܫܥܝܬܢ ܘܒܬ ܗܡܙܡܚ ܒܘܬ ܕܝܗ. ܐܝܡܢ ܕܩܘܝܡܐ ܐܘܡܬܢܝܐ ܘܪܢܝܐ ܕܚܘܪܪܐ ܘܫܪܝܘܬܐ ܒܦܟܚܐ ܝܢܐ ܓܘ ܩܪܩܦܬܐ ܐܫܘܪܝܬܐ ܕܒܚܝܐ ܝܗܘܐ ܬܚܘܬ ܫܠܛܢܬܐ ܥܘܣܡܢܝܬܐ، ܘܒܡܨܥܝܘܬܐ ܕܡܫܚܕܢ̈ܐ ܝܘܪܘܦܢܝ̈ܐ، ܫܘܪܐ ܠܗ ܫܡܫܐ ܕܓܠܝܘܢܘܬܐ ܐܬܘܪܝܬܐ ܒܙܪܩܐ ܓܘ ܡܘܨܠ ܘܐܘܪܡܝ ܘܕܝܪܒܟܪ ܘܕܘܟܢ̈ܐ ܐܚܪ̈ܢܐ. ܩܕܡܬܐ ܫܘܪܐ ܠܗ ܒܡܨܥܝܘܬܐ ܕܟܬܒ̈ܐ ܬܘܕܝܬܢܝ̈ܐ ܘܦܪܣܬܐ ܕܣܦܪܙܒܢ̈ܐ ܘܡܡܠܠܐ ܡܪܥܘܫܐ ܠܩܪܝܢ̈ܐ ܠܝܠܦܐ ܠܫܢܐ ܐܬܘܪܝܐ. ܗܘ ܣܦܪܙܒܢܐ ܩܕܡܝܐ ܕܦܪܣ ܠܗ ܓܘ ܕܘܢܝܐ ܕܐܬܘܪܝܘܬܐ ܒܠܫܢܐ ܐܬܘܪܝܐ ܝܗܘܐ ܬܚܘܬ ܫܡܐ ܕܙܪܝܪ̈ܐ ܕܒܗܪܐ. ܐܗܐ ܒܚܙܝܐ ܝܬܘܢ، ܙܪܝܪ̈ܐ ܕܒܗܪܐ، ܐܗܐ ܝܗܘܐ ܗܘ ܣܦܪܙܒܢܐ ܩܕܡܝܐ ܕܦܪܣ ܠܗ ܒܠܫܢܐ ܐܬܘܪܝܐ. ܝܗܘܐ، ܒܬ ܗܡܙܡܚ ܓܘ ܐܝܪܢ، ܦܪܣ ܠܗ ܫܢܬܐ 1849 ܗܠ 1918. ܐܗܐ ܝܗܘܐ ܡܢ ܫܠܝܚܘܬܐ ܐܡܪܝܟܝܬܐ، ܘܪܫ ܣܝܘܡܐ ܝܗܘܐ ܫܡܗ ܫܡܘܐܝܠ ܒܕܠ. ܘܐܗܐ ܣܦܪܙܒܢܐ ܙܪܝܪ̈ܐ ܕܒܗܪܐ ܝܗܘܐ ܗܘ ܣܦܪܙܒܢܐ ܕܬܪܝ ܓܘ ܐܬܪܐ ܕܐܝܪܢ. ܐܢܝ ܐܬܪܐ ܕܐܝܪܢ ܐܝܬ ܗܘܐ ܠܗܘܢ خد ܣܦܪܙܒܢܐ، ܟܐ ܩܪܝ ܗܘܘ ܠܗ ܘܪܩܐ ܕܛܒ̈ܐ، ܗܕܟܐ ܡܢܕܝ ܝܢܐ ܒܠܫܢܐ ܦܪܣܝܐ ܠܐ ܝܘܢ ܒܝܕܥܝܐ ܡܘ ܩܪܝ ܠܗ، ܘܙܪܝܪܐ ܕܒܗܪܐ ܝܗܘܐ ܗܘ ܕܬܪܝ. ܣܦܪܙܒܢܐ ܕܬܪܝ ܝܗܘܐ ܬܚܘܬ ܫܡܐ ܕܩܠܐ ܕܫܪܪܐ. ܒܚܙܝܐ ܝܬܘܢ ܐܗܐ ܫܟܠܐ ܕܩܠܐ ܕܫܪܪܐ. ܐܗܐ ܦܪܝܣ ܗܘܐ ܠܗ ܡܢ ܫܢܬܐ 1897 ܗܠ 1915 ܡܢ ܫܠܝܚܘܬܐ ܦܪܢܣܝܬܐ ܠܙܪܝܬܐ. ܣܦܪܙܒܢܐ ܕܬܠܬܐ ܝܗܘܐ ܐܘܪܡܝ ܐܪܬܘܕܘܟܣܝܬܐ، ܡܢ ܫܢܬܐ ܕ1904 ܗܠ 1915. ܐܗܐ ܝܗܘܐ ܡܢ ܫܠܝܚܘܬܐ ܐܘܪܣܢܝܬܐ. ܘܒܚܙܝܐ ܝܬܘܢ ܫܟܠܗ ܠܐܟܐ. ܣܦܪܙܒܢܐ ܐܚܪܢܐ ܕܐܪܒܥܐ ܝܗܘܐ ܫܡܐ ܕܟܘܟܒܐ. ܟܘܟܒܐ ܦܪܝܣ ܗܘܐ ܠܗ ܡܢ ܫܢܬܐ 1906 ܗܠ 1914، ܘܚܪܬܐ ܡܢܕܪܫ ܦܪܝܣ ܠܗ ܫܢܬܐ 1918. ܪܫ ܣܝܘܡܐ ܝܗܘܐ ܫܡܗ ܝܘܚܢܢ ܡܘܫܐ، ܘܐܗܐ ܣܦܪܙܒܢܐ ܝܢ ܡܓܠܬܐ ܕܟܘܟܒܐ ܝܗܘܐ ܗܝ ܩܕܡܝܬܐ ܚܐܪܬܐ، ܡܥܢܝܐ ܝܗܘܐ ܐܙܕ، ܝܥܢܝ ܝܗܘܐ ܕܐܘܡܬܐ، ܠܐ ܝܗܘܐ ܕܗܝܟ ܚܕ ܫܠܝܚܘܬܐ ܢܘܟܪܝܬܐ. ܐܝܬܠܢ ܣܦܪܙܒܢܐ ܐܚܪܢܐ ܝܗܘܐ ܫܡܗ ܟܘܟܒܐ ܕܡܕܢܚܐ. ܟܘܟܒܐ ܕܡܕܢܚܐ، ܐܝܬܠܢ 1912 ܗܠ 1915، ܝܗܘܐ ܐܬܘܬ̈ܐ ܐܬܘܪ̈ܝܐ ܘܠܫܢܐ ܬܘܪܟܝܐ، ܟܐ ܦܪܣ ܗܘܐ ܓܘ ܕܝܪܒܟܪ، ܢܥܘܡ ܦܐܝܩ ܟܐ ܦܪܣ ܗܘܐ ܠܗ. ܕܐܫܬܐ ܝܠܗ ܫܝܦܘܪܐ ܡܢ 1913 ܗܠ 1914 ܒܝܕ ܚܠܡܝ ܒܘܪܓܝ. ܣܦܪܙܒܢܐ ܐܚܪܢܐ ܝܗܘܐ ܫܡܗ ܡܕܢܚܐ، ܫܢܬܐ 1914، ܟܐ ܦܪܣ ܗܘܐ ܓܘ ܬܦܠܝܣ ܓܘ ܪܘܣܝܐ. ܣܦܪܙܒܢܐ ܐܚܪܢܐ ܫܡܗ ܝܗܘܐ ܡܘܪܫܕ ܐܬܘܪܝܐ، 1914 ܗܠ 1915، ܓܘ ܬܘܪܟܝܐ ܒܝܕ ܐܫܘܪ ܝܘܣܦ ܚܪܦܘܬ. ܣܦܪܙܒܢܐ ܐܚܪܢܐ ܝܗܘܐ ܫܡܗ ܡܫܚܕܢܐ ܣܘܪܝܝܐ، ܒܚܙܝܐ ܝܬܘܢ ܫܟܠܗ. ܐܗܐ ܟܐ ܦܪܣ ܗܘܐ ܓܘ ܫܝܟܓܘ ܒܝܕ ܢܒܝܐ ܦܘܠܘܣ ܡܢ ܫܢܬܐ ܕ1915 ܗܠ 1921. ܐܝܬܠܢ ܡܓܠܬܐ ܝܢ ܣܦܪܙܒܢܐ ܕܐܝܙܓܕܐ، ܟܐ ܦܪܣ ܗܘܐ ܓܘ ܢܝܘܝܘܪܟ ܫܢܬܐ 1917، ܓܘ ܢܝܘܝܘܪܟ ܠܐܟܐ ܓܘ ܐܡܪܝܟܐ، ܒܝܕ ܝܘܐܝܠ ܘܪܕܐ. ܐܝܬܠܢ ܣܦܪܙܒܢܐ ܐܚܪܢܐ ܫܡܗ ܐܬܘܪ ܚܕܬܐ، 1917 ܗܠ 1919، ܒܠܫܢܐ ܐܢܓܠܝܣܝܐ ܓܘ ܢܝܘ ܓܝܪܣܝ، New Assyria، ܒܝܕ ܝܘܐܝܠ ܘܪܕܐ ܡܢܕܪܫ. ܐܝܬܠܢ ܣܦܪܙܒܢܐ ܐܚܪܢܐ ܬܚܘܬ ܫܡܐ ܕܢܩܘܫܐ. ܢܩܘܫܐ ܡܢ 1912، ܟܐ ܦܪܣ ܗܘܐ ܠܗ ܦܪܝܕܘܢ ܐܬܘܪܝܐ ܘܒܢܝܡܝܢ ܐܪܣܢܝܣ. ܐܗܐ ܗܠܒܬ ܟܐ ܦܪܣ ܗܘܐ ܓܘ ܪܘܣܝܐ. ܐܝܬܠܢ ܣܦܪܙܒܢܐ ܐܚܪܢܐ ܒܝܬ ܢܗܪܝܢ، ܡܢ 1916 ܗܠ 1921، ܘܚܪܬܐ ܡܢܕܪܫ ܫܢܬܐ 1929، ܝܗܘܐ ܕܬܠܬܐ ܠܫܢ̈ܐ، ܝܗܘܐ ܥܪܒܝܐ ܘܬܘܪܟܝܐ ܘܠܫܢܐ ܐܬܘܪܝܐ، ܒܝܕ ܢܥܘܡ ܦܐܝܩ ܓܘ ܐܡܪܝܟܐ. ܐܝܬܠܢ ܚܕ ܣܦܪܙܒܢܐ ܐܚܪܢܐ ܬܚܘܬ ܫܡܐ ܕܠܫܢܐ ܕܐܘܡܬܐ، ܟܐ ܦܪܣ ܗܘܐ ܓܘ ܫܢ̈ܐ ܕ20 ܒܠܥܙܐ ܣܘܪܝܢܝ، ܠܥܙܐ ܐܬܘܪܝܐ ܝܥܩܘܒܝܐ. ܐܝܬܠܢ ܣܦܪܙܒܢܐ ܐܚܪܢܐ ܕܝܗܘܐ ܫܡܗ ܚܘܝܕܐ. ܐܗܐ ܟܐ ܦܪܣ ܗܘܐ ܫܢܬܐ 1921 ܗܠ 1922 ܓܘ ܢܝܘܝܘܪܟ ܒܝܕ ܢܥܘܡ ܦܐܝܩ ܘܝܘܣܦ ܕܘܪܢܐ. ܣܦܪܙܒܢܐ ܐܚܪܢܐ ܝܗܘܐ ܫܡܗ ܐܓܪ̈ܬܐ، ܝܢ ܐܓܪ̈ܝܬܐ ܡܢ ܐܬܘܪ، 1887 ܗܠ 1889، ܠܫܢܐ ܐܢܓܠܝܣܝܐ ܒܝܕ ܡܫܕܪܘܬܐ ܐܢܓܠܝܣܝܬܐ ܓܘ ܐܘܪܡܝ. ܣܦܪܙܒܢܐ ܐܚܪܢܐ ܝܗܘܐ ܚܘܝܕܐ ܐܘܡܬܢܝܐ، 1920، ܟܐ ܦܪܣ ܗܘܐ ܓܘ ܠܒܢܢ ܒܝܕ ܡܠܟ ܩܢܒܪ. ܣܦܪܙܒܢܐ ܐܚܪܢܐ ܝܗܘܐ ܟܘܟܒܐ ܕܡܕܢܚܐ، 1925 ܗܠ 1938، ܐܗܐ ܟܐ ܦܪܣ ܗܘܐ ܓܘ ܪܘܣܝܐ. ܐܝܬܠܢ ܣܦܪܙܒܢܐ ܐܚܪܢܐ ܬܚܘܬ ܫܡܐ ܕܐܬܘܪ، ܡܢ 1929 ܗܠ 1942 ܓܘ ܢܝܘ ܒܪܝܬܢ، ܐܡܪܝܟܐ. ܐܝܬܠܢ ܣܦܪܙܒܢܐ ܐܚܪܢܐ ܪܥܝܐ، ܟܐ ܦܪܣ ܗܘܐ ܓܘ ܢܝܘܝܘܪܟ ܫܢܬܐ 1900، 1919 ܓܘ ܡܕܝܢܬܐ ܕܒܪܘܟܠܝܢ ܓܘ ܢܝܘܝܘܪܟ. ܣܦܪܙܒܢܐ ܐܚܪܢܐ ܝܠܗ، ܗܠ ܫܡܗ ܝܗܘܐ ܣܦܪܙܒܢܐ، ܐܗܐ ܡܓܠܬܐ ܝܗܘܐ ܫܡܗ ܣܦܪܙܒܢܐ، ܟܐ ܦܪܣܐ ܗܘܐ ܓܘ ܫܢ̈ܐ ܕ1930 ܓܘ ܫܝܟܓܘ. ܐܝܬܠܢ ܚܕ ܣܦܪܙܒܢܐ ܐܚܪܢܐ ܬܚܘܬ ܫܡܐ ܕܟܬܒܘܢܐ، 1930، ܐܘܦ ܗܘ ܓܘ ܫܝܟܓܘ. ܐܝܬܠܢ ܣܦܪܙܒܢܐ ܐܚܪܢܐ ܬܚܘܬ ܫܡܐ ܕܢܘܗܪܐ ܕܡܕܢܚܐ، ܟܐ ܦܪܣ ܗܘܐ ܓܘ ܫܢ̈ܐ ܕ40 ܒܝܕ ܥܕܬܐ ܕܡܕܢܚܐ، ܠܐܟܐ ܓܘ ܫܝܟܓܘ. ܐܝܬܠܢ ܣܦܪܙܒܢܐ ܐܚܪܢܐ ܕܥܬܝܕ ܒܗܪܢܐ. ܣܦܪܙܒܢܐ ܐܚܪܢܐ ܐܝܬܠܢ ܕܥܬܝܕ ܚܕܬܐ، 1951 ܗܠ 1953. ܘܣܦܪܙܒܢܐ ܐܚܪܢܐ ܥܠܝܡ̈ܐ ܐܬܘܪ̈ܝܐ، 1952 ܗܠ 1953. ܘܚܪܬܐ ܐܬܝܐ ܝܢܐ ܡܓܠܝܬ̈ܐ ܐܚܪ̈ܢܐ، ܣܦܪܙܒܢ̈ܐ ܐܚܪ̈ܢܐ، ܐܝܟ ܓܠܓܡܫ ܘܐܬܪܐ ܘܡܕܪܫܬܐ ܘܒܝܬ ܢܗܪܝܢ ܘܐܚܪ̈ܢܐ ܘܐܚܪ̈ܢܐ ܘܗܠ ܐܕܝܘܡ ܝܘܡܐ. ܝܥܢܝ ܐܢܐ ܫܩܠܝ ܓܘ 100 ܫܢ̈ܐ ܡܢ ܫܢܬܐ ܕ1849 ܗܠ ܫܢܬܐ ܕ1949، 1950، ܓܘ ܕܡܬܚܐ ܕܐܢܝ 100 ܫܢ̈ܐ، ܐܢܝ ܣܦܪܙܒܢ̈ܐ ܘܡܓܠܝܬ̈ܐ ܦܝܫܐ ܝܗܘܘ ܦܪܝܣܐ. ܘܐܚܪܢܐ ܐܕܝܘܡ ܝܘܡܐ ܒܝܕܥܝܐ ܝܬܘܢ ܦܪ̈ܣܝܬܐ ܒܨܘܪ̈ܐ ܗܘܝܐ ܝܢܐ، ܣܗܡܐ ܙܘܕܐ ܐܢ ܕܝܢܐ ܒܗܘܝܐ ܝܢܐ ܥܠ ܕܐܢܝ website. ܒܥܝܚ ܬܢܚ ܩܕ ܓܠܝܘܢܘܬܐ ܝܠܗ ܐܡܢܐ، ܝܠܗ فن، ܝܠܗ ܡܫܬܐܠܢܘܬܐ، ܝܠܗ ܫܘܩܢܛܐ، مغامرة، adventure، ܝܠܗ ܐܓܪܬܐ ܐܢܫܝܬܐ. ܓܠܝܘܢܘܬܐ ܗܠܐ ܐܣܝܪܬܐ ܝܠܗ ܒܩܘܕܐ، ܐܦܢ ܕܢܡܘܣܐ ܕܩܘܡܐ ܦܪܢܣܝܬܐ ܒܫܢܬܐ ܕ1793 ܝܗܒܠܗ ܚܐܪܘܬܐ ܫܪܝܬܐ ܩܬܗ، ܝܥܢܝ ܩܐ ܓܠܝܘܢܘܬܐ، ܐܝܢܐ ܓܘ ܡܬܚܐ ܕ15 ܫܢ̈ܐ ܐܚܪ̈ܝܐ، ܣܗܕ ܠܗܘܢ ܙܘܕܐ ܡܢ 500 ܓܠܝܘܢܪ̈ܐ. ܦܪ̈ܨܘܦܐ ܐܢܝ ܕܟܐ ܦܠܚܝ ܓܘ ܓܠܝܘܢܘܬܐ، ܐܢܝ ܕܐܙܠܝ ܩܕ ܡܝܬܝ ܛܒ̈ܐ، ܐܢ ܕܝܢܐ ܓܘ ܦܠܫܐ، ܓܘ ܕܘܟܢ̈ܐ ܕܗܘܝܐ ܝܢܐ ܓܘܢܚ̈ܐ، disasters ܓܘܗ، ܝܢ ܡܪ̈ܥܐ ܓܘܗ، ܡܢܕܝܢ̈ܐ ܐܚܪ̈ܢܐ، ܝܢ ܦܝܫܐ ܝܢܐ ܩܛܝܠܐ، ܝܢ ܒܡܝܬܐ ܝܢܐ ܓܘ ܫܘܠܐ. ܐܚܢܢ ܣܗܕ̈ܐ ܕܗܘܝܐ ܝܢܐ ܕܓܠܝܘܢܘܬܐ ܐܬܘܪܝܐ، ܗܘ ܩܕܡܝܐ ܗܘܝܐ ܝܠܗ ܐܫܘܪ ܝܘܣܦ ܒܝܬ ܚܪܦܘܬ، ܦܝܫܠܗ ܡܘܚܢܩܐ ܒܝܕ ܫܘܠܛܢܐ ܬܘܪܟܝܐ، ܘܗܕܟ ܙܐ ܚܠܡܝ ܒܘܪܓܝ ܘܦܪܝܕܘܢ ܐܬܘܪܝܐ ܕܦܝܫܠܗ ܡܘܚܢܩܐ ܒܝܕ ܣܬܠܝܢ ܓܘ ܐܬܪܐ ܕܪܘܣܝܐ. ܐܝܟ ܒܚܙܝܐ ܝܘܚ، ܝܥܢܝ ܒܥܒܪܐ ܝܢܐ ܩܘܪܒܐ ܠ168 ܫܢ̈ܐ ܥܠ ܒܪܝܬܐ ܕܐܗܐ ܓܠܝܘܢܘܬܐ ܐܬܘܪܝܬܐ. ܐܕܝܘܡ ܓܠܝܘܢܘܬܐ ܓܪܓ ܡܦܠܚܚ ܠܗ ܩܐ ܝܘܬܪܢܐ ܕܐܘܡܬܢ. ܠܐ ܩܐ ܣܦܚܬܐ ܚܕ ܠܕܗܘ ܐܚܪܢܐ. ܡܩܘܚ ܠܗ ܓܠܝܘܢܘܬܐ، ܡܢ ܣܒܒ ܐܕܝܘܡ media، إعلام، ܝܠܗ ܗܘ ܟܐ ܬܢܝ ܗܘܐ ܫܘܠܛܢܐ ܪܒܝܥܝܐ ܝܠܗ ܓܠܝܘܢܘܬܐ ܝܢ media، ܐܝܢܐ ܠܐ، ܐܕܝܘܡ ܝܠܗ ܗܘ ܫܘܠܛܢܐ ܩܕܡܝܐ. ܫܘܠܛܢܐ ܩܕܡܝܐ ܐܕܝܘܡ ܝܠܗ ܓܠܝܘܢܘܬܐ ܝܢ media، ܝܘܕܥܐ، إعلام. ܘܕܐܗܐ ܐܚܢܢ ܡܩܘܚ ܠܗ إعلام ܕܝܢ، ܝܘܕܥܐ ܕܝܢ ܡܩܘܚ ܠܗ. ܐܢ ܕܝܢܐ ܦܪܣ ܩܠܐ، ܐܢ ܕܝܢܐ ܦܪܣܝܬܐ، ܐܢ ܕܝܢܐ ܦܪܣ ܚܙܘܐ. ܐܚܢܢ ܣܦܚܝܬܢ، ܗܓܘܡ ܕܝܢ ܫܒܘܩ ܗܘܐ ܥܠ ܕܫܡܢܢ، ܠܐ ܗܘܐ ܥܠ ܓܢܢ. ܣܗܡܐ ܫܬܝܬܝܐ ܡܢ ܚܘܪܙܐ ܕܓܘܢܐ ܝܠܗ ܠܟܣܝܩܐ ܫܘܝܫܝܐ، ܝܥܢܝ القاموس السياسي، political dictionary. ܐܕܝܘܡ ܝܘܡܐ ܒܬ ܗܡܙܡܚ ܒܘܬ ܚܕ ܛܚܢܐ، ܝܢ terminology، مصطلح، ܬܚܘܬ ܫܡܐ ܕgenocide. Genocide ܡܘܕܝ ܝܠܗ؟ Genocide ܡܥܢܝܐ، ܒܣܘܪܝܬ ܩܪܚ ܠܗ ܐܒܕܢܘܬܐ ܟܢܘܫܝܝܬܐ. ܒܥܪܒܝ الإبادة الجماعية، ܐܒܕܢܘܬܐ ܟܢܘܫܝܝܬܐ. ܐܗܐ ܚܒܪܐ genocide ܐܬܝܐ ܝܠܗ ܡܢ ܬܪܝ ܚܒܪ̈ܐ، ܡܢ ܚܒܪܐ ܕgeno، geno ܡܥܢܝܐ race، ܝܥܢܝ ܓܢܣܐ، race، ܝܢ ܐܢܫ̈ܐ، people. ܘܗܘ ܚܒܪܐ ܐܚܪܢܐ ܝܠܗ، ܗܓܝܢܐ ܐܚܪܢܐ ܝܠܗ cide. ܒܚܙܝܐ ܝܘܚ ܐܗܐ geno ܝܠܗ ܚܒܪܐ ܓܪܝܓܝܐ، ܐܝܟ ܕܐܡܝܪܢ ܡܥܢܝܐ ܝܠܗ race ܝܢ people. ܘcide ܝܠܗ ܚܕ ܚܒܪܐ ܝܢ suffix ܠܬܝܢܝܐ، ܚܕ ܗܓܝܢܐ ܠܬܝܢܝܐ ܡܥܢܝܘܗ ܝܠܗ ܩܛܠܐ. ܒܘܬ ܕܐܗܐ genocide ܡܥܢܝܐ ܩܛܠܐ ܕܐܢܫ̈ܐ، ܩܛܠܐ ܕܥܡܐ. ܒܚܙܝܐ ܝܘܚ ܐܗܐ ܛܚܢܐ، ܐܗܐ terminology، ܠܐ ܝܗܘܐ ܦܝܫܐ ܡܘܦܠܚܐ ܡܢ ܩܕܡ ܦܠܫܐ ܕܬܪܝ ܕܕܘܢܝܐ. ܗܘ ܦܪܨܘܦܐ ܩܕܡܝܐ ܕܡܘܦܠܚ ܠܗ ܐܗܐ ܛܚܢܐ ܕgenocide، ܝܢ ܐܒܕܢܘܬܐ ܟܢܘܫܝܬܐ، ܝܗܘܐ ܚܕ ܝܗܘܕܝܐ، ܫܡܗ ܝܗܘܐ ܝܗܘܐ ܚܕ ܣܢܝܓܪܐ ܝܗܘܕܝܐ ܫܡܗ ܝܗܘܐ ܪܦܐܝܠ ܠܡܟܝܢ. ܪܦܐܝܠ ܠܡܟܝܢ ܚܙܐ ܠܗ، ܐܝܡܢ ܚܙܐ ܠܗ ܩܕ ܝܗܘܕܝ̈ܐ ܦܝܫ ܠܗܘܢ ܦܪܝܡܐ ܘܩܛܝܠܐ ܒܝܕ Nazis ܓܘ ܓܪܡܢ، ܒܥܐ ܠܗ ܡܫܟܚ ܚܕ ܚܒܪܐ ܒܘܫ ܚܝܠܢܐ ܡܢ ܩܐ ܛܘܦܣܐ crimes، ܝܢ ܣܘܪܚܢܐ، ܝܢ ܦܪܡܐ، ܒܥܐ ܠܗ ܡܫܟܚ ܚܕ ܚܒܪܐ، ܡܘܫܟܚ ܠܗ ܐܗܐ genocide، ܡܥܢܝܐ ܩܛܠܬܐ ܕܥܡܐ، ܝܢ ܐܒܕܢܘܬܐ ܟܢܘܫܝܬܐ. ܠܐܟܐ ܒܚܙܝܐ ܝܘܚ ܩܕ ܐܗܐ ܚܒܪܐ ܦܪܣ ܠܗ ܓܘ ܐܡܘ̈ܬܐ ܡܚܝܕ̈ܐ، ܘܩܛܝܠ ܠܗܘܢ ܐܡܘ̈ܬܐ ܡܚܝܕ̈ܐ ܫܢܬ 1948. ܚܕ ܣܘܙܓܪܐ ܡܛܐ ܠܗܘܢ ܩܕ ܟܠ ܚܕ ܐܬܪܐ، ܝܥܢܝ ܟܠ ܚܕ ܓܒܐ، ܫܘܠܛܢܐ، ܡܢܝ ܕܗܘܐ، ܥܒܕ ܐܒܕܢܘܬܐ ܟܢܘܫܝܬܐ، ܐܗܐ genocide، ܝܠܗ ܚܕ ܣܘܪܚܢܐ ܬܒܝܠܝܐ، ܝܥܢܝ ܝܠܗ ܚܕ جريمة دولية ܬܢܚ. ܝܥܢܝ ܝܠܗ ܚܕ ܣܘܪܚܢܐ ܝܢ crime ܬܒܝܠܝܐ. ܠܐܟܐ ܚܙܚ ܐܗܐ ܐܒܕܢܘܬܐ ܟܢܘܫܝܬܐ، ܐܗܐ genocide ܡܘܕܝ ܝܠܗ، ܝܢ ܡܘܕܝ ܦܝܫܝ ܚܘܫܒܢܐ genocide. ܩܐ ܛܘܦܣܐ، ܐܝܡܢ ܩܛܠܬ ܪܒܐ ܐܢܫ̈ܐ ܕܚܕܐ ܐܘܡܬܐ ܝܢ ܚܕ ܐܬܪܐ، ܐܗܐ ܟܐ ܩܪܝ ܠܗ genocide. ܐܝܡܢ ܡܡܛܝܬ ܚܕ ܙܝܢܐ ܦܓܪܢܝܐ ܝܢ ܢܦܫܢܝܐ ܥܠ ܚܕܟܡܐ ܐܢܫ̈ܐ، ܐܘܦ ܐܗܐ ܦܝܫܐ ܚܘܫܒܢܬܐ genocide. ܐܢ ܡܡܛܝܬ ܙܝܢܐ ܥܠ ܚܝܘܬܐ ܕܚܕܟܡܐ ܐܢܫ̈ܐ، ܩܐ ܛܘܦܣܐ ܐܩܢܘܡܝܐܝܬ، ܝܢ ܬܠܚܬ ܒܬ̈ܐ، ܡܩܕܬ ܚܩܠܢ̈ܐ، ܙܪܘܥܬܐ، ܗܕܟܐ ܡܢܕܝܢ̈ܐ، ܐܘܦ ܐܗܐ ܦܝܫܐ ܚܘܫܒܢܬܐ genocide. ܐܢ ܩܐ ܛܘܦܣܐ ܚܕ ܐܬܪܐ ܫܘܠܛܢܐ ܝܠܗ ܠܚܕ ܐܬܪܐ ܐܚܪܢܐ، ܘܡܚܐ ܚܡܛܐ ܝܢ ܘܠܕܪ̈ܡܢܢܐ ܩܐ ܓܒܪ̈ܐ ܒܟܬܬ̈ܐ ܩܕ ܠܐ، ܐܢܝ ܩܕ ܠܐ ܗܨܠܝ، ܩܕ ܠܐ ܒܛܢܝ، ܝܥܢܝ ܩܛܝܠܐ ܝܠ̈ܐ ܩܕ ܠܐ ܒܪܝ، ܠܐ ܗܘܝ ܠܗܘܢ ܝܠ̈ܐ، ܐܗܐ ܐܘܦ ܐܗܐ ܝܠܗ ܚܕ ܦܨܠܐ، ܚܕ ܐܕܫܐ ܡܢ genocide ܝܢ ܐܒܕܢܘܬܐ ܟܢܘܫܝܬܐ. ܘܗܕܟ ܙܐ ܐܢ ܦܝܫܝ ܓܢܝܒܐ ܝܠ̈ܐ ܙܥܘܪ̈ܐ ܡܢ ܚܕ ܫܘܦܐ ܠܘܒܠܐ ܠܚܕ ܐܬܪܐ ܐܚܪܢܐ ܒܚܝܠܐ، ܙܘܒܢܐ، ܩܛܝܠܐ، ܡܘܕ ܗܘܐ، ܝܥܢܝ ܐܘܦ ܐܗܐ ܝܠܗ ܚܕ ܐܒܕܢܘܬܐ ܟܢܘܫܝܬܐ ܝܢ genocide. ܘܗܕܟ ܙܐ ܐܢ ܩܝܬܝ ܒܠܫܢܘܟ، ܒܥܝ ܫܝܦܝ ܠܫܢܘܟ، ܒܥܝ ܫܝܦܝ ܬܫܥܝܬܘܟ، ܝܪܬܘܬܘܟ، ܡܪܕܘܬܘܟ، ܐܢܝ ܟܠܗ ܝܢܐ genocide. ܝܢ ܛܪܕܝ ܠܘܟ ܡܢ ܐܬܪܐ. ܩܐ ܛܘܦܣܐ ܕܐܚܢܢ ܪܒܐ ܡܢܢ ܫܒܝܩܐ ܝܢܐ ܐܬܪ̈ܘܬܐ ܕܡܕܢܚܐ ܒܥܠܬܐ ܕܪܗܝܒܘܬܐ، ܐܘܦ ܐܗܐ ܝܠܗ ܚܕ genocide. ܝܢ ܒܚܝܠܐ ܩܝܬܝ ܒܬܘܕܝܬܘܟ، ܕܝܢܐ ܕܝܘܟ، ܗܝܡܢܘܬܘܟ، ܒܥܝ ܫܚܠܦܝ ܠܘܟ ܡܢ ܡܫܝܚܝܐ ܠܚܕܐ ܬܘܕܝܬܐ ܐܚܪܬܐ، ܝܢ ܡܢ ܬܘܕܝܬܐ ܐܚܪܢܐ ܠܚܕܐ ܬܘܕܝܬܐ ܐܚܪܬܐ، ܐܘܦ ܐܗܐ ܝܠܗ genocide. ܝܢ ܗܝܝܘܬܘܟ، identity ܕܝܘܟ، ܒܥܝ ܫܚܠܦܝ ܠܗ، ܐܘܦ ܐܗܐ ܗܕܟ ܙܐ. ܝܢ ܚܘܠܡܢܐ ܕܦܓܪܘܟ، ܪܦܝ ܡܪܥܐ ܓܘ ܕܗܘ ܐܬܪܐ ܕܒܚܝܐ ܝܘܬ ܓܘܗ، ܐܘܦ ܐܗܐ ܝܠܗ genocide. ܝܢ ܫܡܛܝ ܐܝܩܪܘܟ، ܐܝܩܪܐ ܕܬܫܥܝܬܘܟ، ܐܝܩܪܐ ܕܐܘܡܬܘܟ، ܐܘܦ ܐܢܝ ܟܠ ܡܢܕܝܢ̈ܐ ܦܝܫܐ ܝܢܐ ܚܘܫܒܢܐ genocide. ܐܕܝܐ ܒܬ ܚܙܚ ܡܘܕܝ ܝܢܐ ܐܢ ܪܘܫܡܐ ܝܢ ܐܬܐ ܕܡܚܙܝ ܩܕ ܚܕܐ ܐܒܕܢܘܬܐ ܟܢܘܫܝܬܐ ܝܢ genocide ܒܬ ܫܩܠܐ ܫܘܦܐ. ܩܐ ܛܘܦܣܐ ܐܢ ܐܝܬ ܓܘ ܚܕ ܐܬܪܐ ܚܕ ܫܘܠܛܢܐ، ܐܗܐ ܫܘܠܛܢܐ ܝܐܡܪܝ ܠܗ ܫܘܠܛܢܐ ܡܫܡܠܐ. ܝܥܢܝ ܡܘܕܝ؟ ܝܥܢܝ ܚܕ ܝܐܡܪܝ ܠܗ نظام شمولي، ܝܥܢܝ ܐܚܟܝ ܚܕ ܓܒܐ، ܚܠܝܬܢ ܚܕ ܓܒܐ ܒܚܟܡܐ ܝܠܗ ܥܠ ܕܐܗܐ ܐܬܪܐ ܘܠܝܬ ܚܐܪܘܬܐ، ܐܗܐ ܡܘܕܐ ܩܕ ܚܕ genocide ܒܬ ܗܘܝܐ. ܝܢ ܐܢ ܓܘ ܚܕ ܐܬܪܐ ܒܗܘܝܐ ܝܠܗ ܦܠܫܐ، ܩܐ ܛܘܦܣ ܓܘ ܐܬܪܐ ܒܓܢܗ، ܗܘܝܐ ܝܠܗ ܦܠܫܐ، ܐܗܐ ܓܒܐ ܩܐܡ ܕܪܩܘܒܠ ܕܐܗܐ ܓܒܐ ܦܪܡ ܩܛܠ، ܐܘܦ ܐܗܐ ܝܠܗ ܚܕ ܪܡܙܐ، ܚܕ ܐܬܐ ܝܢ ܚܕ indicator ܩܕ ܐܗܐ genocide ܒܬ ܗܘܝܐ. ܝܢ ܚܕ ܬܘܗܡܐ ܕܐܢܫ̈ܐ، ܩܐ ܛܘܦܣܐ ܬܢܚ ܣܘܢܐ ܡܚܝ ܠܗܘܢ ܩܐ ܫܝܥܐ ܦܪܡ ܠܗܘܢ ܡܢܗ، ܣܒܒ ܦܪܫܘܢܝܐ ܓܘ ܬܘܕܝܬܐ، ܗܝܡܢܘܬܐ، ܐܘܦ ܐܗܐ ܝܠܗ genocide. ܝܢ ܚܕ ܪܡܙܐ ܩܕ ܒܪܝܐ. ܘܐܝܬ ܚܕܟܡܐ ܓܗ̈ܐ ܩܐ ܛܘܦܣܐ ܚܕ ܫܘܠܛܢܐ ܥܒܕ ܠܗ ܚܕ genocide ܘܕܘܢܝܐ ܠܐ ܗܘܡܙܡ ܠܗ، ممكن ܒܬ ܐܬܝܐ ܚܕܐ ܓܗܐ ܐܚܪܬܐ ܐܗܐ ܫܘܠܛܢܐ ܗܝ genocide ܒܬ ܥܒܕ ܠܗ، ܡܢ ܣܒܒ ܗܝܟ ܚܕ ܠܐ ܝܠܗ ܗܡܙܘܡܐ ܡܢܗ. ܘܐܢ ܓܘ ܚܕ ܐܬܪܐ ܒܗܘܝܐ ܝܠܗ ܩܐ ܛܘܦܣܐ ܠܐ ܝܗܒܠܬܐ ܕܙܕܩ̈ܐ ܩܐ ܚܕܐ ܐܘܡܬܐ، ܘܗܝ ܐܘܡܬܐ ܒܛܠܒܐ ܝܠܗ ܙܕܩ̈ܘܗ، ܩܘܡܐ ܕܗܘ ܫܘܠܛܢܐ ܒܬ ܥܒܕ ܚܕ ܦܪܡܐ ܥܠܗ، ܐܝܟ ܕܗܘܐ ܠܗ ܒܝܢ ܓܘ ܫܢܬܐ 33 ܓܘ ܦܪܡܐ ܕܣܝܡܝܠܐ، ܝܢ ܦܝܫ ܠܢ ܛܪܝܕܐ ܡܢ ܗܟܪܝ ܘܦܪܡܐ ܕܗܘܐ ܠܗ ܓܘ ܐܘܪܡܝ ܘܬܫܥܝܬܢ ܒܝܕܥܝܐ ܝܬܘܢ ܟܡܐ ܡܪܝܪܬܐ ܗܘܝܬܐ. ܝܥܢܝ ܐܚܢܢ ܬܫܥܝܬܢ ܐܗܐ ܚܒܪܐ ܝܠܗ ܠܚܝܡܐ ܪܒܐ ܩܬܢ. ܡܢ ܣܒܒ ܐܚܢܢ ܡܢ ܕܪܐ ܠܕܪܐ ܢܦܝܠܐ ܝܘܚ ܓܘ genocide، ܓܘ ܕܐܗܐ ܥܒܕܢܘܬܐ ܟܢܘܫܝܝܬܐ. ܐܪ̈ܡܢܝܐ ܚܕܐ ܓܗܐ ܩܘܒܠܐ ܠܗܘܢ ܫܢܬܐ ܦܠܫܐ ܩܕܡܝܐ ܕܕܘܢܝܐ 14 ܕܐܢܝ ܫܢ̈ܐ، ܦܪܡܐ ܕܐܪ̈ܡܢܝܐ. ܐܡܘܬ̈ܐ ܐܚܪ̈ܢܐ ܗܕܟ ܚܕܐ ܓܗܐ ܬܪܝ ܓܗ̈ܐ ܩܘܡܐ ܝܢܐ ܠܗ. ܐܚܢܢ ܐܢܝ ܒܕܪܐ ܘܕܪܐ ܐܝܬ ܐܗܐ ܥܠܢ genocide. ܘܠܐ ܝܠܗ ܥܠܬܐ، ܠܐ ܝܠܗ ܣܒܒ ܐܚܟܝ ܕܝܠܗ ܢܘܟܪܝܐ. ܐܝܟ ܕܚܕ ܓܘ ܚܕ ܟܬܝܒ̈ܬܐ ܒܐܡܪܐ ܝܘܢ، ܐܢ ܐܚܢܢ ܐܢ ܠܐ ܠܒܫܚ ܗܘܐ ܓܘܠ̈ܐ ܕܥܪ̈ܒܐ، ܕܝܘܐ ܠܐ ܩܪܒܢܝ ܗܘܐ ܐܠܢ. ܒܠܒܫܐ ܝܘܚ ܓܘܠ̈ܐ ܕܥܪ̈ܒܐ، ܕܝܘܐ ܩܪܒܘܢܐ ܝܠܗ ܐܠܢ. ܘܕܐܗܐ ܐܚܢܢ ܓܪܓ ܠܐ ܦܝܫܚ ܡܟܝܟ̈ܐ ܝܢ ܫܝܢܝ̈ܐ ܐܝܟ ܥܪ̈ܒܐ ܓܘ ܕܐܗܐ ܙܒܢܐ. ܐܗܐ ܙܒܢܐ ܪܒܐ ܨܪܝܚܐ ܝܠܗ. ܓܘ ܙܒܢܐ ܨܪܝܚܐ ܓܪܓ ܗܘܬ ܒܪܢܫܐ ܨܪܝܚܐ. ܡܟܝܟܘܬܐ ܠܝܬܢ. ܙܒܢܐ ܕܡܟܝܟܘܬܐ ܫܦܚ ܠܗ ܓܘ ܠܟܣܝܩܘܢ ܕܚܒܪ̈ܢܢ. ܐܚܢܢ ܕܘܙ ܓܘ ܗܝܡܢܘܬܐ ܡܫܝܚܝܬܐ ܦܘܫܩܐ ܝܢܐ ܚܕܟܡܐ ܘܕܡܓܝ ܠܘܟ ܠܕܐܗܐ ܦܬܐ ܕܝܡܝܢܐ ܡܚܕܪ ܐܣܡܠܐ ܝܢ ܬܪܣܐ. ܐܗܐ ܚܕ ܙܒܢܐ ܝܗܘܐ ܚܫܐ، ܐܕܝܘܡ ܝܠܗ ܚܕ ܙܒܢܐ ܚܕܬܐ. ܗܘ ܙܒܢܐ ܚܕܬܐ ܝܠܗ ܕܡܪܝܣ ܠܢ ܒܡܝܐ، ܡܪܝܣܚ ܠܗ ܒܕܡܐ. ܣܗܡܐ ܕܫܒܥܐ ܡܢ ܚܘܪܙܐ ܕܓܘܢܐ ܝܠܗ ܚܕܐ ܙܡܪܬܐ ܡܩܪܘܒܐ ܝܘܚ ܥܠ ܕܟܪܐ ܕܫܒܥܐ ܫܢ̈ܐ ܠܫܘܢܝܐ ܕܐܡܢܐ، ܙܡܪܐ ܘܡܘܣܝܩܘܪܐ ܓܘܪܓ ܗܘܡܐ. ܓܘܪܓ ܗܘܡܐ ܐܝܟ ܕܒܝܕܥܝܐ ܝܬܘܢ 16 ܒܝܪܚܐ ܕ11، ܝܥܢܝ ܒܬܫܪܝܢ ܬܪܝܢܐ ܡܢ ܫܢܬܐ ܕ2010 ܫܘܢܝܐ ܠܗ ܓܘ ܐܬܪܐ ܕܐܘܣܬܪܠܝܐ ܘܫܒܝܩ ܠܗ ܚܕ ܕܟܪܐ ܪܒܐ ܒܣܝܡܐ ܘܚܕ ܕܟܪܐ ܘܚܕ ܥܬܝܪܘܬܐ ܓܘ ܙܡܪܐ ܘܓܘ ܡܘܣܝܩܐ. ܐܗܐ ܙܡܪܬܐ ܝܠܗ ܟܬܝܒܬܐ ܒܝܕ ܡܚܘܪܐ ܦܗܕ ܐܝܣܚܩ ܡܢ ܐܬܪܐ ܕܟܢܕܐ. ܘܩܝܢܬܐ ܕܐܗܐ ܙܡܪܬܐ ܝܢܐ ܒܝܕ ܣܠܡ ܣܝܦܘ، ܘܒܬ ܚܙܝܬܘܢ ܐܢܝ ܙܡܪ̈ܐ ܕܫܘܬܦܐ ܝܢܐ ܓܘ ܕܐܗܐ ܙܡܪܬܐ. ܫܒܩܚ ܠܘܟܘܢ ܥܡ ܕܐܗܐ ܙܡܪܬܐ. ܐܝܬ ܠܐ ܬܠܩ ܩܠܝ ܘܙܡܪܬܝ ܠܐ ܛܡܪܐ، ܩܝܢܬܝ ܦܪܣܝ ܓܘ ܫܡܝܐ ܕܙܡܪܐ. ܡܘܪܩܐ ܐܡ ܢܗܪ̈ܐ ܘܫܒܘܩ ܐܬܘܪ ܐܡܪܐ، ܚܘܒܘܟܘܢ ܒܠܒܝ ܠܗܝܐ ܐܝܟ ܓܘܡܪܐ. ܚܝ ܥܠ ܓܘܢܩܘܬܝ ܐܕܝܘܡ ܝܐ ܚܒܪܝ، ܘܡܫܬܝ ܠܗ ܘܪܕܐ ܙܪܝܥܐ ܥܠ ܩܒܪܝ. ܝܐ ܓܪܐ ܥܠܝ ܥܒܝܪܐ ܝܠܗ ܕܘܪܝ، ܗܕܟܐ ܝܢܐ ܙܒܢ̈ܐ ܟܐ ܐܬܝ ܘܥܒܪܝ.